ກວ່າຄວາມຄິດ ສາລະພັດໃຫ້ເກີດ ປະມານ ປາກົດ ພວກເຮົາຫຼອກ ຜິດໃນ ໃນທຸກ ກັບຄວາມ ມາ ຄວາມຄິດ ຈັບ ເກີດ ພົບຊາດກໍເຂົ້າໄປຍຶດ ຖືກ ແລະ ຈຶ່ງວ່າ ຈິງ ໄມ່ມີ ແຊກ ອະໄລເປັນອະ ກະທຳ ຢູ່ເພັ່ງ ໂດຍອາ ເພັ່ງ ຮູ້ສຶກເພັ່ງ ກະວ່າ ຢູ່ກັບ ນີ້ ມັນຄິດໄປ ບອກໃຫ້ມັນຢູ່ກັບລົມຫາຍ ອາການນີ້ ຕະກາ ຍິ່ງລຸກ ແລ້ວກະ ຈາກ ຢ່າງອື່ນ ເສຍໃຈ ຈິດ ມັນປາສ ຂອງມັນເອງ ມັນເລີຍເກີດອາການໂຕນີ້ອອກມາ ເພິ່ນເລີຍມາໃສ່ຊື່ໃຫ້ມັນວ່າຂະນິກາປີຕິ ຄືຮ້ອງໄຫ້ ພາສາໂລກເຮົາວ່າຮ້ອງໄຫ້ ແຕ່ຈິງບໍ່ແມ່ນ ຈິດມັນຊາບຊຶ້ງ ມັນເລີຍເປັ່ງຄວາມຮູ້ສຶກອອກ ເພາະວ່າຈິດກັບກາຍມັນເນືອງກັນຢູ່ ມັນກໍເລີຍຕ້ອງເປັນແບບນັ້ນ ປີຕິທີສາມ. ແຕ່ວ່າໃນຂະນະປີຕິທີສອງນີ້ ເຮົາກໍເລີຍມີຄວາມຄິດຫຼອກອີກ ຄືພະຍາຍາມຄຸມບໍ່ໃຫ້ມັນໄຫ້ ຢາກອາຍຄົນ ນັ້ນ ເຫັນບໍ່ລະ? ແມ່ນບໍ່ລະ? ຢາກອາຍຄົນ ກັ້ນໄວ້ ຄຸມມັນໄວ້. ເຮົາບໍ່ຮູ້ມັນຊື່ໆ ແລ້ວປ່ອຍມັນໄປ ເຮົາເອົາຄວາມຄິດໄປພະຍາຍາມຄຸມມັນ ນີ້ລະເອີ້ນວ່າຄວາມຄິດຫຼອກ ຄຸມມັນວ່າຢາກອາຍຄົນ ຢ້ານເຂົາ ເລີຍເກີດຄວາມກົວ ກົວ ຢ້ານຜິດ ຢ້ານຖືກກໍວ່າອີກ ທັງກົວມັ້ງ ທັງຫຍັງມັ້ງ ນັ້ນແຫຼະຄວາມຄິດຫຼອກ ເພາະວ່າເຮົາມັນຊິນແບບໂລກໆມາ ແມ່ນບໍ່ຊັ້ນ? ຢ້ານເຂົາວ່າເປັນບ້ານີ້ກໍຄືຊິນ ຢ້ານເຂົາວ່າເຈົ້າຂອງບໍ່ດີນີ້ກໍຄືຊິນ ຊິນກັບຄວາມຮູ້ສຶກແບບນີ້ແບບນີ້ ເຮົາກໍເລີຍຖອນອອກຍາກ. ຕໍ່ມາປີຕິທີສາມອາດຈະພາກັນມາ ບາງທີຮ່າງກາຍມັນກໍໂຍກເດ້ ໂຍກຊ້າຍໂຍກຂວາແບບນີ້ແຫຼະ ບາງທີມັນກໍໂຍກໜ້າໂຍກຫຼັງ ບາງທີກໍໝູນເນີບໆ ເອົ້າ ກູຄືເປັນອັນນີ້ ນັ້ນຄວາມຄິດຫຼອກອີກລະ ເຫັນບໍ່? ເຮົາບໍ່ຮູ້ຢູ່ຊື່ໆແໝ ຄວາມຄິດຫຼອກເດ້ ຄືເປັນແບບນີ້ ກູເຮັດຜິດຫຼືເຮັດຖືກ ເມື່ອຄວາມຄິດຫຼອກອີກເທື່ອໜຶ່ງ ບາງທີກໍເກີດຄວາມຂົນພອງສະຫຍອງກ້າວແຊກຊ້ອນມາອີກເດ້ ວືບຂຶ້ນມາເລີຍ ຄວາມຄິດກໍຫຼອກຊ້ອນໄປອີກເດ້ ຫຼອກຊ້ອນໄປອີກ ໂອ້ຍ ມັນຜີບໍ່ເນາະ ບາດນີ້ເນາະ ວ່າໄປເດ້ບາດນີ້ ພຸ້ນລະ ໄປລະ. ນີ້ປີຕິສາມ ປີຕິສີ່ຄືການເຫັນຄວາມແສງສະຫວ່າງເກີດຂຶ້ນ. ຄຳວ່າແສງສະຫວ່າງເກີດຂຶ້ນນັ້ນຄື ເພິ່ນແປໄວ້ໜ້າດຽວໜຶ່ງເດ້ ຈັກວ່າລະ ແສງສະຫວ່າງໄດ້ເກີດຂຶ້ນເປັນດຸດດັ່ງສາຍຟ້າແລບ ນີ້ ໂອກັນຕິກາປີຕິ ປີຕິທີສີ່ ຊື່ມັນວ່າຈັ່ງຊັ້ນ ແຕ່ວ່າໃນຕົວນີ້ມັນມາກມາຍ ດຽວເອົາອະທິບາຍທີຫຼັງ. ຕົວນີ້ຊິມາກມາຍ ຄວາມຄິດຊິຫຼອກເຮົາເຍອະແຍະເລີຍ ຕົວນີ້ຖືກຫຼອກມາກ ມາກທີ່ສຸດ. ເອົາປີຕິທີຫ້າລັດມາສາກ່ອນ ນີ້ລຽງລຳດັບຕາມຫຼັກສູດຊື່ໆເດ້ນີ້ ລຽງລຳດັບຕາມຕຳລາ. ປີຕິທີຫ້າຄືອຸພົງຄາປີຕິ ໝາຍເຖິງວ່າ ມີຄວາມຮູ້ສຶກວ່າກາຍນັ້ນລອຍຂຶ້ນ ໜຶ່ງ ລອຍຂຶ້ນທັງກາຍ ສອງ ມີຄວາມຮູ້ສຶກວ່າກາຍນີ້ຍືດຂຶ້ນທະລຸສັງກະສີ ທະລຸກຳແພງ ທະລຸຜາດັງຖ້ຳ ຈົນເຖິງສີຟ້າພຸ້ນລະ ຮູ້ສຶກວ່າລອຍຂຶ້ນ ຫຼືບາງຄັ້ງກໍຮູ້ສຶກວ່າເບັ່ງຂຶ້ນ ຕຶງປຶງຂຶ້ນ ອ້ວນຂຶ້ນຫັ້ນນະ ແບບນັ້ນ. ແລ້ວເຮົາກໍຊິ ຄວາມຄິດຫຼອກວ່າ ຄວາມຄິດຊິຫຼອກເຮົາອີກ ຄືເຮັດໃຫ້ເຮົາຕົກໃຈ ເພາະຄວາມຄິດມັນຫຼອກວ່າລອຍຂຶ້ນຈິງໆ ແລ້ວກໍຫຼອກຕໍ່ຊ້ອນເຂົ້າໄປອີກ ຖ້າມັນລອຍຈິງໆ ກູລົງມາໄດ້ບໍ່? ໄປອີກ ແລ້ວມັນຊິໄປຕົກໃສບາດນີ້? ຢ້ານໄປຢູ່ຜູ້ດຽວມັ້ງ ຢ້ານໄປສາລະພັດ ນັ້ນແຫຼະ ຫຼອກ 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 ຊ້ອນຫຼອກ ຫຼາຍຊັ້ນເນາະ ນັ້ນແຫຼະ ຄວາມຄິດຫຼອກ. ບາງທີມັນອ້ວນຂຶ້ນ ມັນເບັ່ງຂຶ້ນເດ້ ອຶງລຶງ ອຶງລຶງຂຶ້ນເຕັມຫ້ອງ. ຄົນທີ່ຫຼັບຕາສ່ວນມາກມືນຕາເບິ່ງເລີຍ ເຫັນບໍ່? ຄວາມຄິດຫຼອກ ຫຼອກໃຫ້ມືນຕາເບິ່ງ ແລ້ວກໍຕົກໃຈຕອນຄືວ່າມັນເໝືອນກັບລອຍຂຶ້ນປຶບບາດໜຶ່ງ ນີ້ພວກຫຼັບຕາ ຄວາມຄິດຊິຫຼອກແບບນີ້ ຫຼັບຕາ ເອົາມືມາຄຸມໄວ້ ຢ້ານລອຍຂຶ້ນຈິງໆ ນັ້ນຮຽກວ່າຄວາມຄິດຫຼອກ. ນັ້ນແຫຼະ ນີ້ເປັນຄ່າວໆ ແຕ່ວ່າຕົວທີ່ຫຼອກໄດ້ມາກທີ່ສຸດບາດນີ້ ໃນຂະນະທີ່ຈິດຕັ້ງໝັ້ນ ຕັ້ງໝັ້ນຄືຢູ່ໃນຖານ ຖານທີ່ຕັ້ງແຫ່ງຈິດ ທີ່ເຮົາເອົາຄວາມຮູ້ສຶກ ບາງຄົນຢູ່ໃນຖານທີ່ຕັ້ງແຫ່ງຈິດໂດຍລົມຫາຍໃຈ ບາງຄົນໂດຍອຸນາໂລມເກີດຂຶ້ນລະຫວ່າງກາງໜ້າຜາກ ບາງຄົນກໍເຄື່ອນໄປຕົງກາງຫົວ ບາງຄົນກໍຢູ່ລະຫວ່າງທ່າມກາງອົກ. ບາດນີ້ມັນຊິມີທັງຫຼັບຕາ ແລະ ລືມຕາ. ເປັນຫຍັງຄືເນັ້ນເຮັດສະມາທິລືມຕາ ມືນຕາ? ວ່າເນັ້ນມືນຕາເດ້ ບໍ່ໄດ້ເນັ້ນຫຼັບຕາ ແຕ່ວ່າຫຼັບຕາກໍມີຢູ່ ສ່ວນມາກມັນກໍຫຼັບເອົາເອງ ເວລາມັນຕັ້ງໝັ້ນ ແມ່ນບໍ່? ບາດນີ້ທີແລກເຮົາກໍມືນຕາ ເພື່ອຊິຂະຈັດປີຕິຂົນລຸກຂົນພອງສະຫຍອງກ້າວ ເພື່ອຈະປີຕິ ເພື່ອຊິບໍ່ໃຫ້ສົງໄສໃນອາການໂຍກສັ່ນຊາຍ, ເພື່ອຊິບໍ່ໃຫ້ສົງໄສໃນອາການນ້ຳຕາໄຫຼ, ເພື່ອຊິບໍ່ໃຫ້ສົງໄສໃນແສງສະຫວ່າງເກີດຂຶ້ນ ພັບໆປິບໆຫຍັງກໍແລ້ວ, ເພື່ອຊິໃຫ້ຄາຍຄວາມສົງໄສໃນອຸພົງຄາປີຕິ ຄືລອຍຂຶ້ນ ຫຼືມັນເບັ່ງຂຶ້ນ. ຕາມັນເຫັນຢູ່, ມັນບໍ່ລອຍ, ມັນບໍ່ເບັ່ງ, ມັນບໍ່ຍືດ, ມັນບໍ່ວູບ, ມັນບໍ່ເຫັນແສງວັບໆແວບໆ ເຫັນບໍ່? ຕານີ້ ສ່ວນມາກຖ້າເຮົາຈັບຈຸດຕົວນີ້ໄດ້ແລ້ວ ໃຫ້ທຸກຄົນມາຕັ້ງໝັ້ນ. ສະມາທິແປວ່າຈິດຕັ້ງໝັ້ນ, ຈິດກັບຜູ້ຮູ້, ຜູ້ຮູ້ກັບຈິດ. ແຕ່ວ່າເຮົາຖືກຄວາມຄິດຫຼອກ, ເຂົ້າໃຈບໍ່ນີ້? ເປັນດຽວກັນ, ກໍເລີຍມາຕັ້ງຄວາມຮູ້ສຶກໄວ້ນີ້. ຈະວ່າຕັ້ງຄວາມຮູ້ສຶກໄວ້ນີ້ປຶບ, ເວລາມັນຕັ້ງໝັ້ນໄປເລື້ອຍໆ ມັນຊິເຄີ້ມໄປທາງຫຼັບ, ເຄີ້ມໄປທາງຫຼັບ, ແຕ່ວ່າຮູ້ ມີສະຕິດີຢູ່ເດ້, ແຕ່ວ່າຮ່າງກາຍມັນຫຼັບຕາລົງ, ຫຼັບຕາລົງ, ມັນຊິຫຼັບເອົາເອງດອກ, ເປັນເອົາເອງ. ບາດນີ້ຊິຖືກຫຼອກມາກທີ່ສຸດຄືການເຫັນ, ຈັກວ່າ ຄືການເຫັນ. ບໍ່ແມ່ນແຄ່ວ່າແສງສະຫວ່າງເປັນດຸດດັ່ງສາຍຟ້າແລບເດ້, ນີ້ເວົ້າໂດຍຕຳລາ, ແຕ່ວ່າມັນມີເກີນນັ້ນ, ເວົ້າໂດຍປະສົບການ, ປະສົບການຂອງແຕ່ລະຄົນ ຫຼືໂຕເຮົາເອງລະເປັນຫຼັກຢູ່ແລ້ວ. ບາງທີແສງນີ້ມາຈາກໄກໆ ວຸບເຂົ້າໜ້າເຮົາຈັ່ງຊີ້ກໍມີ. ທີແລກນ້ອຍໆ ຮິບຮີມາເລື້ອຍ, ໃຫຍ່ຂຶ້ນ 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 ວຸບໃສ່ເຮົາ. ຄວາມຄິດນັ້ນຊິຫຼອກເຮົາວ່າ ບາງທີເຮັດຫຼົບເອງໂດຍອັດຕະໂນມັດ, ເພາະວ່າເຮົາບໍ່ທັນຄວາມຄິດ, ຄວາມຄິດມັນເລັວ, ຮູ້ຈັກບໍ່? ຫຼັບຕານີ້ ຫຼັບຕາຈັ່ງຊີ້ທັນທີເລີຍເດ້, ມືນຕາເບິ່ງ ໂອ້ ແລ້ວຄວາມຄິດກໍຊິຫຼອກຄວາມຄິດຊ້ອນກັນເຂົ້າໄປອີກ, ຮູ້ຈັກບໍ່? ເກີດຂຶ້ນຈາກຫຍັງ? ໂອ້ຍ ຈັ່ງຊັ້ນຈັ່ງຊີ້ ເອົາຢູ່ຜູ້ດຽວນັ້ນແຫຼະ, ຄິດຢູ່ຜູ້ດຽວນັ້ນແຫຼະ. ນີ້ຄວາມຄິດຫຼອກໂດຍບໍ່ທັນຄວາມຄິດເດີ. ບາງທີແສງສະຫວ່າງວາບຂຶ້ນເລີຍ, ແຈ້ງເບິດ, ວາບຂຶ້ນ. ທີແລກເປັນເໝືອນລູກກົມໆ ວາບຂຶ້ນມາ ແຈ້ງປານດວງອາທິດກໍມີ. ບາດນີ້ເຮົາຊິມືນຕາເບິ່ງ ນັ້ນ ເລັວບໍ່ລະ? ຄວາມຄິດຫຼອກໃຫ້ມືນຕາເບິ່ງວ່າຈິງຫຼືບໍ່ຈິງ. ບາງທີຄົນທີ່ນັ່ງຢູ່ໃນຫ້ອງມືດໆ ຫຼັບຕາ ມັນຊິເປັນຄືເປີດໄຟເດ້, ມັນຊິແຈ້ງທົ່ວຫ້ອງນັ້ນແຫຼະ. ແຈ້ງທົ່ວຫ້ອງເລີຍ, ທັງໆທີ່ຂ້າງຫຼັງເຮົາບໍ່ໄດ້ຫຼຽວເບິ່ງຈັ່ງຊີ້, ແຕ່ວ່າກໍຮູ້ວ່າແຈ້ງທົ່ວຫ້ອງ, ເຂົ້າໃຈບໍ່ລະ? ແລ້ວເຮົາກໍມືນຕາເບິ່ງ, ນັ້ນ ຄວາມຄິດຫຼອກອີກ. ເຈີມາກທີ່ສຸດ ຄຳພວກນີ້, ພວກນິມິດຕ່າງໆ, ເອີ້ນນິມິດກໍວ່ານະ. ນິມິດຕົວນີ້ຢູ່ໃນໝວດຂອງໂອກັນຕິກາປີຕິ, ແສງສະຫວ່າງໄດ້ເກີດຂຶ້ນ, ແຕ່ເພິ່ນແປໜ້າດຽວ, ຈັກບໍ່ລະ? ນັ້ນແຫຼະ ຫຼອກໃຫ້ເຮົາອອກຈາກຄວາມຕັ້ງໝັ້ນ, ເຂົ້າໃຈບໍ່ນີ້? ຫຼອກໃຫ້ເຮົາອອກຈາກຖານ, ຄວາມຄິດຫຼອກ, ຄວາມຄິດຫຼອກ, ຫຼອກຈິດ. ກວ່າເຮົາຊິເຂົ້າເຖິງຈິດ, ຕົວຈິດຈິງໆ ຄືຮູ້ເສີຍໆນີ້, ແຕ່ວ່າຖືກຄວາມຄິດຫຼອກມາເລື້ອຍ, ຫຼອກມາເລື້ອຍ, ມັນເລີຍບໍ່ອາດສາມາດເຮັດໃຫ້ເຮົາຢຸດຄິດໄດ້. ຈັກວ່າ ຖ້າຢຸດຄິດຄືຮູ້ຢູ່ຊື່ໆເດ້. ຢຸດຄິດນີ້ຊິຮູ້ຢູ່ຊື່ ໂດຍໄມ່ເຂົ້າໄປຄິດ ໄປນຶກ ໄປປຸງ ໄປແຕ່ງ ໄປຫາເຫດຫາຜົນ ໄປສະຫຼຸບຜິດຖືກ ບຸນບາບຊົ່ວດີ ກໍເກີດອາລົມບໍ່ໄດ້ ຖ້າມັນຮູ້ຢູ່ຊື່ໆ. ຈັກວ່ານີ້ ຈັ່ງວ່າເຮົາຖືກຄວາມຄິດຫຼອກມານານ. ບໍ່ແມ່ນແຄ່ນັ້ນເດ້ ຄຳວ່ານິມິດຕ່າງໆ ບາດນີ້ ເປັນພະພຸດທະຮູບລອຍມາ ຄືຕາສິນນີ້ ຍົກຕົວຢ່າງຕາສິນ ວາບມາ ໂອ້ຍ ງາມ ບໍ່ແສບຕາ ບໍ່ເຫຼື້ອມຕາ ແຕ່ວ່າເດັ່ນຊັດແຈ້ງສະຫວ່າງ ແຕ່ວ່າບໍ່ແມ່ນແສບຕາເຫຼື້ອມຕາແບບໂລກໆ. ສຳລັບຄົນທີ່ຫຼັບຕາ ມືນຕາເບິ່ງປຶບທັນທີ ເລັວມາກ. ອັນນີ້ຄືກັນ ນີ້ກໍຄືຄວາມຄິດຫຼອກ. ຫຼອກ ຄຳວ່າຫຼອກນີ້ ຫຼອກບໍ່ໃຫ້ຈິດຕັ້ງໝັ້ນ ຮູ້ຈັກບໍ່? ຫຼອກໃຫ້ອອກໄປຄິດຫາຄວາມໝາຍ ຫາວ່າຈິງຫຼືເທັດ ຜິດຫຼືຖືກ ບຸນຫຼືບາບ ເຂົ້າໃຈບໍ່ນີ້? ຫຼອກ ຫຼອກແບບນີ້ ເພາະເຮົາເຄີຍຊິນໃນຜິດໃນຖືກ ໃນຈິງໃນບໍ່ຈິງ. ນັ້ນແຫຼະ ມືນຕາກໍເປັນເດ້ ແຕ່ວ່າໜ້ອຍນັກໜ້ອຍໜາຢູ່ດອກ ອັນມືນຕາໃຫ້ເປັນເຫັນນະ ເຂົ້າໃຈບໍ່ລະ? ແຕ່ນີ້ເວົ້າປະເພດວ່າຫຼັບຕາ. ບາດນີ້ພວກມືນຕາກໍຊ່າງ ກໍໃຫ້ໃຊ້ຄວາມໝາຍດຽວກັນເດີ. ພ ວກລືມຕາທຳ ລືມຕາເຫັນ ລືມຕາຮູ້ນີ້ ເຂົ້າໃຈບໍ່ລະ? ກໍໃຊ້ຫຼັກດຽວກັນນີ້ແຫຼະ ຄືຢ່າໄປຄິດ ຢ່າໄປນຶກ ຢ່າໄປຄິດນຶກຫາຄວາມຜິດ ຫາຄວາມຖືກ ຢ່າໄປຢືນຢັນ ຢ່າໄປຕັດສິນ ຢ່າໄປບຸນ ຢ່າໄປບາບ ຢ່າໄປຜິດ ຢ່າໄປຖືກ ຢ່າໄປຫາເຫດຜົນ ແລ້ວໃຊ້ຄວາມຄິດເຫັນຕົວເອງຮອງຮັບ ຫຼືຄວາມຄິດເຫັນສ່ວນມາກຊິມາຮອງຮັບໃນສິ່ງທີ່ໂຕເຮົາເຂົ້າໄປຮູ້ ແຕ່ວ່າເຮົາຖືກ ເຂົ້າໃຈບໍ່ນີ້? ຮູ້ເສີຍໆ ເຫັນເສີຍໆ ແຕ່ວ່າເຮົາຖືກ ຖືກຫຍັງ? ສິ່ງທີ່ເຮົາຈົດຈຳເອົາໄວ້ ໄປຮອງຮັບວ່າຜິດວ່າຖືກ. ຕຳລາວ່າແບບນີ້ຜິດ ແບບນີ້ຖືກ ອາຈານນັ້ນພູດແບບນີ້ ແບບນັ້ນຜິດຖືກ ແມ່ນບໍ່ລະບາດນີ້? ນັ້ນແຫຼະ ຈັ່ງຊັ້ນ ມັນບໍ່ແມ່ນແຄ່ນັ້ນບາດ. ສ່ວນມາກເຮົາຊິປ່ອຍຄວາມຄິດ ປ່ອຍຄວາມຄິດ ປ່ອຍຄວາມຮູ້ ປ່ອຍຄວາມເຫັນຕ່າງໆ ໄປຕາມເລື່ອງລາວຕ່າງໆ ທີ່ນິມິດມັນເກີດ ເຂົ້າໃຈບໍ່ນີ້? ເປັນເລື່ອງເປັນລາວ ລົບລາຂ້າຟັນກໍມີ ສວຍງາມກໍມີ ກິ່ນເໝັນກໍມີ ກິ່ນຫອມກໍມີ ສຽງກໍມີ ຢູ່ໃນໝວດດຽວກັນເດີ. ຢ່າລືມຄຳວ່ານິມິດຢູ່ໃນໝວດດຽວກັນ. ນິມິດຄືສິ່ງທີ່ປາກົດ ສິ່ງທີ່ປາກົດ ປາກົດໂດຍຮູບພາບ ບຸກຄົນ ສັດ ສິ່ງຂອງ ປາກົດໂດຍກິ່ນ ປາກົດໂດຍສຽງ ເຂົ້າໃຈບໍ່ລະ? ແຫຼະ ປາກົດ ສິ່ງທີ່ປາກົດ ສິ່ງທີ່ປາກົດຂຶ້ນກໍວ່າ ສິ່ງທີ່ກະທົບເຫັນກໍວ່າ ເຫັນ ຕາຮູບມັນກໍເຫັນໂດຍຕານັ້ນແຫຼະ ໂດຍຄວາມຊິນຂອງໂລກ ແມ່ນບໍ່? ມັນກໍເຫັນໄດ້ໂດຍສຽງ ກໍດ້ວຍຫູ ແມ່ນບໍ່? ຮູ້ດ້ວຍຫູ ຮູ້ດ້ວຍຕາ ຮູ້ດ້ວຍຈົມູກ ຮູ້ດ້ວຍລີ້ນ ຮູ້ດ້ວຍສຳຜັດທາງກາຍ. ສຳຜັດທາງກາຍກັບປີຕິນັ້ນແຫຼະ ປີຕິ ມີໂຍກ ມີສັ່ນ ມີຂົນລຸກ ຫັ້ນລະ. ຖ້າເຮົາ ເມື່ອຈິດໄມ່ຄິດໄມ່ນຶກ ພຽງແຄ່ຮູ້ຢູ່ເສີຍໆ ຈິດເປັນແຄ່ຄຳສົມມຸດເດ້ບາດ. ຄຳວ່າຜູ້ຮູ້ກໍເປັນແຄ່ຄຳສົມມຸດເດ້. ຈິດກໍໄມ່ໃຊ່ຈິດ ຜູ້ຮູ້ກໍໄມ່ມີອີກ ມີແຕ່ຮູ້ຢູ່ຢ່າງນັ້ນ. ຮູ້ໂດຍບໍ່ເຂົ້າໄປຄິດແຊກແຊງອີ່ຫຍັງກັບມັນ ບໍ່ໄປຄິດຫາຜົນສະຫຼຸບ ບໍ່ຕ້ອງໄປຄິດຫາເລື່ອງຊາດນັ້ນຊາດນີ້ ຮ້ອຍຊາດພັນຊາດ ເກີດເປັນນັ້ນຕາຍເປັນນີ້ ບໍ່ຕ້ອງ ບໍ່ຕ້ອງໄປຄິດ ຄົນນັ້ນເຄີຍເປັນນັ້ນ ຄົນນີ້ເຄີຍເປັນນີ້ ອັນນັ້ນອັນນີ້ ບໍ່ຕ້ອງ ເຂົ້າໃຈບໍ່? ມັນຊິບໍ່ມີອີ່ຫຍັງເກີດຂຶ້ນໄດ້ ຊິບໍ່ມີອີ່ຫຍັງເກີດ ບໍ່ມີອີ່ຫຍັງດັບ ເພາະຄວາມຄິດໄມ່ໄປປຸງແຕ່ງໃນສິ່ງທີ່ເຫັນ ເຫັນໂດຍຕາ. ບໍ່ແມ່ນແຄ່ວ່າຕາເນື້ອດຽວນີ້ ແມ້ກະທັ່ງຕາໃນນັ້ນແຫຼະ ທີ່ເພິ່ນປຽບທຽບໃຫ້ຟັງ ຕາໃນນັ້ນແຫຼະ ເປັນເລື່ອງເປັນລາວ. ສ່ວນມາກເຮົາຊິປ່ອຍຈິດ ປ່ອຍຄວາມຄິດ ປ່ອຍຈິດໄປຮູ້ ແລ້ວກໍຄິດນຶກປຸງແຕ່ງໄປສຽກຈາກ ໄປກັບສິ່ງທີ່ຮູ້ ທີ່ເຫັນ ທີ່ໄດ້ຍິນໄດ້ຟັງເດ້. ເປັນເລື່ອງລາວຕ່າງໆ ເປັນ ເອົ້າ ຈຸລາມະນີ ໂອ້ຍ ສວຍງາມແບບນັ້ນແບບນີ້ ມີພະຕັ້ງຢູ່ຫັ້ນ ພະຕັ້ງຢູ່ນີ້ ອົງນັ້ນອົງນີ້ ມີເທວະດາເຕັມ ແລ້ວກໍເຮົາຊິໄຫຼ ຫຼືຫຼົງໄຫຼໄປນຳ ໄປພົມມະໂລກຊັ້ນນັ້ນຊັ້ນນີ້ ແບບນີ້ແບບນີ້ ໂອ້ຍ ທຸສະເຈດີແບບນັ້ນ ແລ້ວກໍໄປສ້າງເມືອງນິບພານຂຶ້ນເອົາເອງພ້ອມ ເຂົ້າໃຈບໍ່ລະ? ຊິໄປສ້າງຂຶ້ນ ສ້າງຂຶ້ນເພາະວ່າຫຍັງ? ເພາະໄດ້ຍິນໄດ້ຟັງ ໄດ້ຈົດຈຳມາ. ບາງທີເຂົາກໍສ້າງເປັນຮູບພາບມາ ເຂົ້າໃຈບໍ່ນີ້? ເຂົາຊິສ້າງເປັນເມືອງນິບພານ ເປັນເມືອງນິບພານ ຊິມີໃສ່ຊຸດແບບນີ້ແບບນີ້ ເອີ້ນວ່າວິສຸດທິເທບ ວິສຸດທິເທວາ. ມັນເອົາໄປຈຳ ແລ້ວມັນເອົາໄປສ້າງ ເຂົ້າໃຈບໍ່? ນັ້ນແຫຼະ ມັນເອົາໄປຈຳ ນັ້ນແຫຼະ ເລີຍເອົາຕົວນີ້ມາເປັນຕົວຕັດສິນຜິດຖືກ ສຸກທຸກ ເຂົ້າໃຈບໍ່ລະ? ສ້າງຂຶ້ນມາ ນັ້ນມັນເປັນ ຖ້າຊິພູດເຖິງກໍວ່າ ມັນເປັນກຸສົນໂລບາຍຂອງເພິ່ນຊື່ໆ ເຂົ້າໃຈບໍ່? ຄວາມຈິງບໍ່ມີແບບນັ້ນດອກ ບໍ່ເປັນແບບນັ້ນນະ. ແຕ່ວ່າກໍຢ່າງວ່າ ເຮົາກໍບໍ່ໄດ້ຢືນຢັນຕັດສິນຈິງຫຼືບໍ່ຈິງ ຜິດຫຼືຖືກດອກ ພຽງແຕ່ວ່າໃສ່ສົມມຸດວ່າຄວາມຈິງໄມ່ໃຊ່ຢ່າງນັ້ນຊື່ໆ. ອັນນີ້ເວົ້າໂດຍເທົ່ານີ້ເອງ ແຕ່ວ່າບໍ່ຢືນຢັນຕັດສິນຜິດຖືກຂອງໃຜເດີ. ຈິດທີ່ໄມ່ຄິດໄມ່ນຶກ ຍ່ອມກໍ່ເກີດຄວາມຮູ້ສຶກຂຶ້ນໄມ່ໄດ້ ຈາກສິ່ງທີ່ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ລີ້ນໄດ້ລົດ ກາຍສຳຜັດ ຈິດກໍໄມ່ໃຊ່ຈິດ ມີແຕ່ຮູ້ວ່າງແບບນັ້ນ. ໄມ່ມີເກີດ ໄມ່ມີດັບ ໄມ່ມີຜິດ ໄມ່ມີຖືກ ໄມ່ມີບຸນ ໄມ່ມີບາບ ໄມ່ມີອະໄລທັງນັ້ນ. ບໍ່ມີຫຍັງຈັກຢ່າງເດ້ ຊິບອກໃຫ້. ໄມ່ມີພະພຸດ ໄມ່ມີພະທຳ ໄມ່ມີພະສົງ ໄມ່ມີອະໄລເລີຍ. ໄມ່ມີຜູ້ຮູ້ແຕ່ຮູ້ ນີ້ກໍຄຳສົມມຸດອີກ ເຂົ້າໃຈບໍ່ນີ້? ດັບຢ່າງຍິ່ງ ດັບສັນຍາກໍວ່າ ຮຽກວ່າສັນຍາ ເວທະຍິດະນິໂລດ ດັບສັນຍາ ຄືໄມ່ຄິດນຶກປຸງແຕ່ງຈາກສິ່ງທີ່ເກີດຂຶ້ນ ເຂົ້າໃຈບໍ່ລະ? ດັບສັນຍາກໍວ່າ ຖ້າມັນບໍ່ຄິດ ບໍ່ນຶກ ມັນກໍດັບສັນຍາຊັ້ນຕົວະ. ເພາະວ່າທຸກຄົນທີ່ມັນຄິດມັນນຶກ ມັນກໍຄິດນຶກອອກຈາກຄວາມຈຳເກົ່າໆ ຄວາມຮູ້ສຶກເກົ່າໆ ຄວາມເຫັນເກົ່າໆ ເຫັນບໍ່? ເຫັນວ່າຜິດ ເຫັນວ່າຖືກ ຮູ້ສຶກວ່າສຸກ ຮູ້ສຶກວ່າທຸກ ແມ່ນບໍ່ຊັ້ນ? ແຕ່ວ່ານີ້ ຖ້າໄມ່ຄິດໄມ່ນຶກແລ້ວ ຄວາມຮູ້ສຶກເກີດຂຶ້ນໄມ່ໄດ້ ເກີດພໍໃຈແລ້ວບໍ່ພໍໃຈເກີດບໍ່ໄດ້ ດັບເບິດແລ້ວ ສັກແຕ່ວ່າຊື່ໆເດ້ບາດນີ້. ນີ້ກໍເປັນຄຳສົມມຸດອີກ ບໍ່ມີຮອດຄຳວ່າສັກແຕ່ວ່າ ເຂົ້າໃຈບໍ່ລະ? ບໍ່ມີເລີຍ ຢູ່ຊັ້ນແຫຼະ. ອະທິບາຍຍາກ ແຕ່ກໍຕ້ອງອາໄສອັກຂະລະ ແລະ ພາສາສື່ສານ ເພື່ອໃຫ້ເກີດຄວາມເຂົ້າໃຈຊື່ໆເດ້. ຄວາມຈຳຕ່າງໆນານາສາລະພັດກັບຄວາມຈິງມັນຈຶ່ງຕ່າງກັນມາກ. ຄົນເຮົາສ່ວນມາກກໍເອົາຕຳລາ ແລະ ອາຈານມາເປັນເຄື່ອງຢືນຢັນຈິງ ແລະ ຜິດຖືກ ແມ່ນບໍ່? ເອົາຕຳລາ ແລະ ອາຈານ ນັ້ນແຫຼະເອົາຄວາມຈຳ ນັ້ນແຫຼະເອົາສັນຍາ ນັ້ນແຫຼະເອົາຜິດ ນັ້ນແຫຼະເອົາຖືກ ນັ້ນແຫຼະເອົາຍຶດໝັ້ນຖືໝັ້ນ ຮຽກວ່າລະ ເມື່ອຍຶດໝັ້ນຖືໝັ້ນແລ້ວກໍເກີດການຖົກຖຽງຕົວະ ແມ່ນບໍ່ລະ? ຜູ້ເຂົ້າເຖິງຕົວຈິດຈິງໆ ຄືຮູ້ເສີຍໆ ຮູ້ກໍໄມ່ໃຊ່ຮູ້ພຸ້ນເດ້ ວ່າທຳມະດາເດ້ ແຕ່ວ່າຕ້ອງອາໄສຄຳພູດມາສື່ສານໃຫ້ຮູ້ຊື່ເດ້. ນັ້ນລະ ເຂົາບໍ່ຖຽງເດ້ ແລ້ວເຂົາກໍບໍ່ຕັດສິນໄປໃຫ້ພ້ອມນະ ເປັນທຳມະດາ. ແລະ ກວ່າຈະເຂົ້າເຖິງຕົວຈິດ ເຮົາຖືກຄວາມຄິດຫຼອກລວງມາຕະຫຼອດກັບຕະຫຼອດການ ນານນັບອະສົງໄຂປະມານໄມ່ໄດ້ ເພາະສັນຍາ ເຫັນບໍ່ລະ? ສັນຍາຈຶ່ງເປັນຂອງທີ່ລະອຽດ. ຖ້າຊິເວົ້າເລື່ອງສັນຍາ ສັນຍາ ເວທະນາ ສັງຂານ ວິນຍານ ກໍຄືອັນດຽວກັນ ລວມຢູ່ໃນໂຕດຽວກັນ ແຕ່ວ່າເຮົາເອົາຄຳວ່າສັນຍາມາເດັ່ນຂຶ້ນຊື່ໆ ຢາກວ່າ ເພື່ອເກີດຄວາມເຂົ້າໃຈງ່າຍ. ອັນໃດວ່າຜິດ ອັນໃດວ່າຖືກ ກໍພວກເຈົ້າເອົາສັນຍາ ເອົາຄວາມຈຳເກົ່າໆ ຈາກຄູບາອາຈານ ຈາກຕຳລາແມ່ນບໍ່? ນີ້ເຫັນບໍ່? ນີ້ ເພິ່ນຂຽນວ່າເດ້ ແມ່ນບໍ່ລະ? ຈັ່ງຊັ້ນແລ້ວ ນີ້ເອົາມາຖົກຖຽງກັນ. ຄວາມຈິງບໍ່ມີຜິດ ບໍ່ມີຖືກ ຈັກວ່າລະ ຈິງສຳລັບຜູ້ເຂົ້າເຖິງຈິດ ແຕ່ຜູ້ຍັງໄມ່ເຂົ້າເຖິງ ຜູ້ຍັງຖືກຄວາມຄິດຫຼອກ ມີຈິງມີເທັດ ມີຈິງມີປອມ ມີຜິດມີຖືກ ມີສຸກມີທຸກ. ທີ່ຈິງບໍ່ມີຫຍັງສຸກ ບໍ່ມີຫຍັງທຸກພ້ອມ ທີ່ສຸກທີ່ທຸກເພາະຍຶດໃນສັນຍາເກົ່າໆ ເຂົ້າໃຈບໍ່ລະ? ຮ່າງກາຍເຈັບປວດກໍບໍ່ທຸກ ປ່ວຍໄຂ້ກໍບໍ່ທຸກ ບໍ່ມີອີ່ຫຍັງເລີຍ ເພາະມັນບໍ່ໄດ້ເຂົ້າໄປຍຶດແລ້ວ ຮູ້ຈັກບໍ່? ແຕ່ວ່າມັນຮູ້ ແມ່ນເຈັບກໍບໍ່ເຈັບ ຮູ້ຈັກບໍ່ນີ້? ມັນບໍ່ເຂົ້າມາເຖິງໂຕຮູ້ເດ້ ມັນບໍ່ເຂົ້າມາເຖິງໂຕຈິດເດ້. ນັ້ນແຫຼະ ຝຶກ ທຸກຄົນຝຶກໄດ້ທັງນັ້ນ. ທຳມະນີ້ຕາຍໂຕຢູ່ແລ້ວ ແລ້ວກໍບໍ່ເລືອກຊົນຊັ້ນວັນນະ ບໍ່ໄດ້ເລືອກຍິງເລືອກຊາຍ ບໍ່ໄດ້ເລືອກວ່າຄົນພິການຕາບອດ ຫຼື ຫູໜວກແຂນຂາຂາດ ໄດ້ທັງໝົດ. ມັນໄດ້ເລືອກຊົນຊາດສາສະໜາໃດໆທັງສິ້ນ. ມະນຸດທຸກຄົນຝຶກໄດ້ ຝຶກໄດ້ທຸກຄົນເລີຍ. ຢ່າທໍ້ຢ່າຖອຍໃຜກໍດີ ຢ່າໃຫ້ຄວາມຄິດມັນຫຼອກວ່າ ໂອ້ຍ ກູບໍ່ມີວາສະໜາ ນັ້ນ ເຫັນບໍ່ລະ? ເຂົ້າໄປທາງອັນ ອຸດທະຈັກກຸດທະຈັກ ເປັນຄົນຊຶມເຊື້ອນ້ອຍໃຈ ແລ້ວກະລຳພຶງລຳພັນໃນວ່າຕົວເອງບໍ່ມີວາສະໜາຄືຜູ້ນັ້ນຜູ້ນີ້ ຄວາມຄິດຫຼອກ ແມ່ນບໍ່? ຖ້າມີໂຕໜຶ່ງກໍຕ້ອງມີຫ້າໂຕ ໃນນິວອນຫ້າ ມັນບໍ່ຍາກ ຂ້າມນິວອນໂຕດຽວໜຶ່ງ. ແຕ່ວ່ານິວອນເລີຍແຍກ ນິວອນໂຕດຽວ ແຕ່ວ່າມາແຍກຄວາມລະອຽດຂອງມັນ ກາມະສັນທະ ກາມະນິວອນ ຈັກວ່າ ຄວາມພໍໃຈທີ່ຈະສະຫງົບມັ້ງ ເຫັນບໍ່? ຖ້າມີຄວາມພໍໃຈທີ່ຊິສະຫງົບ ຄວາມໄມ່ພໍໃຈກໍເກີດຂຶ້ນເໝືອນກັນ ປະຕິຄະບໍ່? ໄມ່ພໍໃຈ ນັ້ນນີ້ນັ້ນ ສອງຢ່າງ ສອງໂຕແລ້ວເດ້. ສົງໄສ ວິຈິກິດສາ ຫັ້ນ ເຫັນບໍ່ລະ? ເປັນຄວາມສົງໄສ ກູເຮັດຜິດນັ້ນບໍ່ ນັ້ນ. ພວກຄູບາອາຈານຄືວ່າ ຖ້າສິນບໍ່ບໍລິສຸດ ພາວະນາບໍ່ລົງ ສະມາທິບໍ່ໄດ້ ແມ່ນບໍ່? ໜັງສືຕຳລາ ແລະ ອາຈານວ່າ ແມ່ນບໍ່ລະ? ຕຳລາ ແລະ ອາຈານວ່າ ນີ້ ພາວະນາບໍ່ໄດ້ ເພາະວ່າສິນກູບໍ່ບໍລິສຸດ ຫຼືວ່າເປັນນຳກູເຮັດນັ້ນເຮັດນີ້ວະ ແມ່ນບໍ່ລະ? ນັ້ນແຫຼະສົງໄສ ເລີຍເກີດຄວາມບໍ່ພໍໃຈ ປະຕິຄະ ບໍ່ພໍໃຈລະປະຕິຄະ. ບໍ່ແປວ່າແຕ່ອາຄາດຢ່າງດຽວດອກ ຮູ້ຈັກບໍ່ລະ? ຈັ່ງຊັ້ນຈັ່ງຊີ້ ເລີຍເກີດຄວາມຊຶມເຊີໃນຕົວເອງ ແບບນ້ອຍໃຈ ຮູ້ຈັກບໍ່? ເຫງົາໆ ຫງອຍໆ ນ້ອຍໃຈໃນວາສະໜາ ວ່າດິ. ນັ້ນລະຖືກຫຼອກ ຄວາມຄິດຫຼອກເດ້ນັ້ນ ວ່າສິນບໍ່ບໍລິສຸດມັ້ງ ວ່າທຳຜິດນັ້ນນີ້ມັ້ງ. ຖ້າເຮົາບໍ່ຄິດບໍ່ນຶກ ມັນເປັນຫຍັງຊິບໍ່ບໍລິສຸດ ໂຕນີ້ ຢ່າວ່າລະ. ມັນໄປນຶກເຖິງສັນຍາເກົ່າໆ ວ່າກູເຮັດຜິດນັ້ນເຮັດຜິດນີ້ຊື່ໆເດ້. ແຕ່ວ່າເວັ້ນໄວ້ແຕ່ອະນັນຕະລິຍະກຳເດ້ ຈັກບໍ່? ເຮັດຜິດມາແນວອື່ນໄດ້ທັງນັ້ນ. ອະນັນຕະລິຍະກຳມັນພາວະນາບໍ່ໄດ້ດອກ. ມັນເປັນອີ່ຫຍັງທີ່ຢູ່ເໜືອຕ່າງໆ ທີ່ເຮົາຊິຄວບຄຸມໄດ້ ຈັກບໍ່ລະ? ບາບກຳມັນໃຫຍ່ ຂ້າພໍ່ຂ້າແມ່ ລອງເບິ່ງແມ ຂ້າພະພຸດທະເຈົ້າ ພະຍາຍາມທຳລາຍພຸດທະເຈົ້າມື້ນີ້ ແມ່ນວ່າຊັ້ນ. ເຮັດສັງຄະເພດ ເຮັດຄົນແຕກແຍກກັນມື້ນີ້ ນັ້ນແຫຼະ ມັນໃຫຍ່ ມັນໜັກ ຂ້າພະອະລະຫັນຈັ່ງຊີ້ ນັ້ນແຫຼະ. ນອກນັ້ນໄດ້ເບິດ. ຍົກຕົວຢ່າງສັນຕະຕິອຳມາດ ລາວຊິມີສິນມາແຕ່ທາງໃດ ແມ່ນບໍ່? ສັນຕະຕິອຳມາດເປັນເສນາບໍດີຂອງພະເຈົ້າປະເສນ. ພວກເດຍລະຖີມາສ້າງວັດ ພວກເດຍລະຖີມາສ້າງສຳນັກຢູ່ຂ້າງກັນນັ້ນແຫຼະກັບວັດເຊຕະວັນ ຈັກບໍ່ລະ? ຄຳວ່າຂ້າງກໍບໍ່ແມ່ນຕິດກັນດອກ ກໍລະຫວ່າງກັນນັ້ນແຫຼະ ເຂົ້າໃຈບໍ່ລະ? ເພິ່ນຊິແຂ່ງກັນນັ້ນແຫຼະ. ພຸດທະເຈົ້າເວົ້າຕ່າງໆນານາສາລະພັດໃຫ້ຟັງໃນຄວາມເປັນອັນຕະລາຍ. ຕໍ່ໄປເຂົາຊິບໍ່ໄດ້ຍຶດແຄ່ນີ້ ມະຫາບໍພິດ ເຫັນແກ່ລາບສັກກາລະ ເຫັນແກ່ທອງຫ້າເຫຼັ້ມກຽນນີ້ ເຫັນແກ່ເງິນ ເຫັນແກ່ມ້າ ເຫັນແກ່ຊ້າງ ເຫັນແກ່ແຄ່ສິ່ງເຫຼົ່ານີ້. ເຂົາເອົາສິ່ງເຫຼົ່ານີ້ມາຫຼໍ່ໄວ້ເພື່ອຄວາມໂລບຂອງຕົນເອງ. ເຂົາຊິຍຶດເອົາລູກເອົາເມຍ ບໍ່ວ່າແຕ່ແຄ່ນັ້ນ ເຂົາຊິຍຶດເອົາເບິດ ແມ້ກະທັ່ງຊິບໍ່ມີແຜ່ນດິນທີ່ຢູ່ ຈັ່ງເຫັນ. ກໍໄປເວົ້າເລື່ອງລາວຕ່າງໆໃຫ້ສັນຕະຕິອຳມາດຟັງ ເລີຍຍົກໃຫ້ສັນຕະຕິອຳມາດວ່າ ທ່ານມີວິທີໃດຈັດການ ໃຫ້ຈັດການຊະ ໃຫ້ສິ້ນຊາກ ແມ່ນບໍ່? ສັນຕະຕິອຳມາດກໍພາກຳລັງພົນໄປຂ້າຕາຍເບິດ ສະຫຼອງໄຊຊະນະ. ພະລາຊາກໍປະທານນາງໃນວັງໃຫ້ ອາຍຸ 16 ປີ ສັນຕະຕິອຳມາດ 40 ກວ່າປີ ກຳລັງແຮງເດ້ຕອນນັ້ນ ແມ່ນບໍ່ລະ? 40 ກວ່າປີ 42 43 ປີ ຍ່າງ 43 ປີ ຮູ້ຈັກຮອດອາຍຸພຸ້ນເດ້ ຍ່າງ 43 ປີ ເມຍລາວກໍມີຕັ້ງຫຼາຍຄົນ ແຕ່ວ່າຍາກເດ້ຊິໄປໄດ້ຄົນໃນວັງ ຮູ້ຈັກບໍ່ລະ? ພະລາຊາປະທານໃຫ້ ຊະນະແລ້ວເດ້ນີ້ ສະຫຼອງ 7 ມື້ ເຂົ້າໃຈບໍ່ນີ້? ສະຫຼອງຄວາມຊະນະຢູ່ 7 ມື້. ເລື່ອງຄຸຍໂວ້ໂອ້ອວດ ເລື່ອງຂີ້ເຫຼົ້າເມົາຢາ ມັນກໍລວມຢູ່ໃນສັນຕະຕິອຳມາດນັ້ນແຫຼະ ຈັກວ່າລະ. ທຳມະດາຄົນຊະນະມັນເວົ້າໃດກໍຖືກ ກໍຄືເນາະ. ວ່າເປັນໃດກູ ເປັນໃດ ມຶງເຫັນຕອນກູຕັດຄໍບໍ່? ຄຸຍໄດ້ເດ້ ແມ່ນບໍ່ລະ? ມຶງເຫັນກູຕອນນັ້ນບໍ່ ຕອນນີ້? ມັນຊະນະ ມັນກໍຄຸຍໄດ້. ຖ້າຊິພູດເຖິງເລື່ອງສິນ ບໍ່ມີຈັກຂໍ້ ເຂົ້າໃຈບໍ່ລະ? ກິນເຫຼົ້າເມົາຢາມັນກໍຜິດເບິດແລ້ວເດ້ນີ້. ເມົາຄຸຍນັ້ນນີ້ ກໍເອົານາງສະໜົມນັ້ນຮັບເຄາະຢ່າງໃຫຍ່ແລ້ວເນາະ. ມັນເປັນຜູ້ສາວງາມ ນາງສະໜົມທີ່ເພິ່ນປະທານໃຫ້. ເພິ່ນນີ້ກໍກຳລັງຫ້າວຢູ່ແລ້ວ 40 ກວ່າປີ 42 ປີ ຍ່າງ 43 ກໍຊັດເອົາອີນີ້ແລ້ວ ທຳມະດາ. ຕະຫຼອດມື້ທີເຈັດ ອີນັ້ນມັນຕາຍ. ຮຽກວ່າຊິເຕັມໃຈບໍ່ເຕັມໃຈແລ້ວເນາະ. ຂອງໃໝ່ເວີຍ ຂອງເດັກນ້ອຍ ຈັ່ງຊັ້ນແລ້ວ. ເລື່ອງຂ້າກໍຂ້າມາແມ່ນບໍ່? ເລື່ອງຂີ້ຕົວະ ຄຸຍໂວ້ໂອ້ອວດກໍແມ່ນ ແມ່ນບໍ່? ເຮັດໃຫ້ຜູ້ອື່ນເສຍຊີວິດ ແລະ ຊັບສິນບໍ່? ຂີ້ຕົວະນັ້ນ ແມ່ນບໍ່ລະ? ກໍທັງຂ້າພ້ອມ ທັງນຳກໍເສຍຊີວິດ ແລະ ຊັບສິນຕົວະ. ທຸກຢ່າງນັ້ນແຫຼະ ຄືຜິດເບິດເລີຍ ແຕ່ຂໍ້ສິນຫ້າ ຈົນສຸດທ້າຍວ່ານາງປະທານໃຫ້ສະໜົມນ້ອຍນີ້ຕາຍ ເສຍໃຈແຮງ. ເບິ່ງດູ ຖ້າຊິໂຕເສຍໃຈ ຄືເສຍໃຈນຳຕົວກາມະລາຄະນີ້ ຄວາມພໍໃຈ ເຫັນບໍ່? ພໍໃຈໃນຮູບຮ່າງລັກສະນະທ່າທາງ ລົດ ແລະ ກິ່ນ ແລະ ສຽງຂອງນາງອັນນີ້ ເຫັນບໍ່? ເສຍໃຈ. ມື້ທີເຈັດ ປະມານບ່າຍ 3 ເພິ່ນຊິຕາຍຕອນເຊົ້າເດີ. ນາງສະໜົມທີ່ປະທານໃຫ້ຕາຍຕອນເຊົ້າ ມັນບໍ່ໄຫວ. ອີກຢ່າງໜຶ່ງມັນກະ ຮຽກວ່າຟ້ອນລຳ ຝຶກຟ້ອນລຳ ແລະ ຝຶກຕ່າງໆຫັ້ນນະ ເຮັດລົດນ້ຳໜັກອີ່ຫຍັງແດ່ລະ ເພື່ອໃຫ້ມັນຖືກໃຈ ນັ້ນຕາຍ. ຕອນເຊົ້ານັ້ນ ຢູ່ເທິງຄໍຊ້າງ ກັບເສນາມາດຂອງເພິ່ນເອງລະ ຍັງເມົາຢູ່ ສະເລງເງງຢູ່ເດ້ນັ້ນ ອຽງຄໍກະເທເລຢູ່ ພຸດທະເຈົ້າກັບພະອານົນໄປບິນທະບາດ ແຕ່ວ່າຍົກມືຂຶ້ນເດ້ ນະ ຍົກມືຂຶ້ນທຳຄວາມເຄົາລົບພະພຸດທະເຈົ້າ ແຕ່ວ່າອຽງລະເງງຢູ່ ຢູ່ເທິງຄໍຊ້າງ ນາຍຄວານຊ້າງດຶງໄວ້ຢູ່ຈັ່ງຊີ້ ນາຍຄວານຊ້າງດຶງໄວ້ ເພິ່ນໄຫວ້ພະພຸດທະເຈົ້າ ເພິ່ນຊິຕົກຊ້າງ ເຂົາໄດ້ດຶງໄວ້ ນັ້ນແຫຼະ ເຂົາດຶງໄວ້ ກໍຜ່ານໄປ ໄປຮູ້ວ່າຄົນນີ້ຕາຍ ໄຫ້ເສຍໃຈ ລຳພຶງລຳພັນເຖິງຮູບລົດກິ່ນສຽງອັນນັ້ນແຫຼະ. ບໍ່ຈັກວ່າຜູ້ໃດປອບໃຈແລ້ວກໍແລ້ວ ຜູ້ໃດວາງໄດ້ກໍບໍ່ຢູ່. ພະລາຊາກໍບອກ ກູຈະເອົາຜູ້ໃໝ່ໃຫ້ດອກ ຢາກວ່າລະ ມັນບໍ່ຖືກໃຈຄືຜູ້ນີ້ຕິ ຢາກວ່າລະ ຈັ່ງຊັ້ນແຫຼ້ວ. ນີ້ພູດເຖິງວ່າບໍ່ມີສິນຈັກເມັດ ເຫັນບໍ່ນີ້? ສຸດທ້າຍແລ້ວຄິດເຖິງພະພຸດທະເຈົ້າຕິເວີຍ ເບິດຄົນຊິປອບ ພະລາຊາກໍຈັກໜ້ອຍກູຊິສູນໃສ່ຊະນ້ອຍ ກໍເລີຍເສີຍໄປ ຢາກວ່າລະ ແລ່ນໄປຫາພະພຸດທະເຈົ້າ. ໃນຊ່ວງຕອນເຊົ້ານັ້ນກໍຄືພຸດທະເຈົ້າຍິ້ມ ທຳມະດາເພິ່ນບໍ່ມີເຫດ ເພິ່ນບໍ່ຍິ້ມງ່າຍໆເດ້. ກໍບໍ່ແມ່ນໜ້າບຶ້ງດອກຫວາ ຄັນບໍ່ແມ່ນໜ້າບຶ້ງ ແຕ່ລະມື້ແຕ່ລະເວັນ ບໍ່ແມ່ນວ່າເພິ່ນຊິໜ້າບຶ້ງບູດຢູ່ຈັ່ງຊັ້ນ ບໍ່ແມ່ນແບບນັ້ນ. ພຸດທະເຈົ້າເພິ່ນຍິ້ມ ການໄປຍິ້ມຂອງເພິ່ນກໍຍິ້ມມີເລດໃນ ໃຊ່ບໍ່ລະ? ຍິ້ມຊວນໃຫ້ຖາມ ພະອານົນກໍເລີຍຖາມ ພະອົງເຫັນເຫດອັນໃດພະເຈົ້າຂ້າ? ມື້ນີ້ສັນຕະຕິອຳມາດຊິບັນລຸອະລະຫັນວ່າຊັ້ນ. ໃຜຊິໄປເຊື່ອເນາະ ພຸ້ນຢູ່ເທິງຄໍຊ້າງ ສະເລງເງງ ສະເລງເງງ ພວກເຂົາກໍດຶງໄວ້ຢູ່ ຢ້ານຕົກຊ້າງຕາຍ ຈັ່ງຊັ້ນລະ. ໃຜຊິໄປງຶດ ໃຜຊິໄປເຊື່ອ ມັນກໍເປັນຕາງຶດຫັ້ນນາ ເປັນໄປບໍ່ໄດ້ດອກຫັ້ນນາ ພະອານົນຄິດ ນັ້ນແຫຼະ. ບ່າຍ 3 ຊິແລ່ນອອກໄປຫາພຸດທະເຈົ້າ ພຸດທະເຈົ້າເທດສະໜາສີ່ຄຳ ບັນລຸອະລະຫັນ. ລາວມີສິນມາຈາກໃສ? ແມ່ນບໍ່ລະ? ເພາະວ່າລາວບໍ່ໃຄ່ຄວນຄຳນຶງຄິດເຖິງສິ່ງທີ່ລ່ວງມາແລ້ວ ສັນຍາອະດີດ ເຂົ້າໃຈບໍ່ລະ? ເພາະວ່າລາວບໍ່ໄປໄດ້ຄິດເຖິງຄຳນັ້ນເລີຍ. ຕອນໃນຂະນະນັ້ນ ຈິດລາວຈ່ອຕັ້ງໝັ້ນຢູ່ກັບຄຳສອນພຸດທະເຈົ້າ. ອະດີດເປັນສິ່ງທີ່ຜ່ານມາແລ້ວ ບໍ່ອາດສາມາດຊິໄປແກ້ໄຂ ຫຼື ນຳຄືນກັບມາໄດ້ດັ່ງໄວ້. ເປັນຫຍັງຄືບໍ່ທຳໃຈຢູ່ໃນປັດຈຸບັນ ຮູ້ສຶກໃນປັດຈຸບັນໃຫ້ໄດ້? ສັດໂລກທັງຫຼາຍທີ່ຊິເກີດແລ້ວບໍ່ຕາຍບໍ່ມີ ແມ່ນບໍ່? ແມ່ນນັ້ນ. ເພິ່ນບໍ່ຕອບດອກຄຳເວົ້ານັ້ນນະ ທີ່ຈິງເພິ່ນໃນເພິ່ນຮູ້ແລ້ວ ຕອບໄດ້ທາງໃນເພິ່ນເອງ. ເບິ່ງ ສຸດທ້າຍແລ້ວມີຜູ້ຂ້າກໍຕາຍ ບໍ່ຂ້າກໍຕາຍ ເພາະຮ່າງກາຍສັງຂານຂອງຕ່າງໆ ລ້ວນແລ້ວແຕ່ເປັນຂອງເກີດຂອງດັບພຽງເທົ່ານັ້ນ. ແມ່ນບໍ່? ກໍເພິ່ນກໍແມ່ນໃນໃຈເພິ່ນເອງນັ້ນລະ ຊ່າງເມົາ. ສຸດທ້າຍແລ້ວເພິ່ນກໍບັນລຸອະລະຫັນ. ເມື່ອບັນລຸອະລະຫັນ ເພິ່ນກໍຂໍລາເລີຍ ລາພະພຸດທະເຈົ້າເລີຍເດ້. ວ່າຄາລະວາດບັນລຸອະລະຫັນກໍຕາຍມື້ນັ້ນແຫຼະ ຕາຍມື້ນັ້ນ. ພຸດທະເຈົ້າກໍບອກໃຫ້ເອົາໄປເຜົາ ແລ້ວເອົາກະດູກມາ ຄືເອົາກະດູກແຫຼະມາເປັນພະຍານ ເຂົ້າໃຈບໍ່ລະ? ກະດູກເປັນພະທາດນະ ລັກສະນະນັ້ນ. ນີ້ຍົກຕົວຢ່າງອຸປະໂລກຂຶ້ນມາ ຫຼື ອຸປະມາອຸໄມ ໃຫ້ໄນຍະ ໃຫ້ຂໍ້ຄິດພວກເຈົ້າແຕ່ລະຄົນວ່າ ສິ່ງໃດທີ່ມັນຜ່ານໄປແລ້ວ ລ່ວງໄປແລ້ວ ຢ່ານຳມັນມາຄິດ. ໃຫ້ເປັນຜູ້ມີສະຕິຮູ້ໃນປັດຈຸບັນນະຄັ້ງ ໃນຂະນະນີ້. ອະດີດຖືກລະໄປແລ້ວ ສັນຍາດັບໄປແລ້ວ ແມ່ນບໍ່ລະ? ເປັນຫຍັງເຮົາຄືບໍ່ທຳຄວາມຮູ້ສຶກໂຕຢູ່ໃນປັດຈຸບັນ? ເປັນຫຍັງເຮົາຈັ່ງຄິດເຖິງເລື່ອງເກົ່າໆ ອະດີດ ມາຢືນຢັນ ມາຕັດສິນ ມາຜິດມາຖືກ ໃຈບໍ່? ນັ້ນແຫຼະ ຂ້າມນິວອນຕົວດຽວ ທຳໃຫ້ຈິດຕັ້ງໝັ້ນ ໂດຍໄມ່ຕ້ອງໄປສົງໄສອະໄລໆທັງນັ້ນ. ບໍ່ຕ້ອງໄປຖາມຫາວ່າ ນີ້ຄືອະໄລ ນັ້ນຄືອະໄລ ອັນນັ້ນຜິດ ຫຼື ອັນນີ້ຖືກ. ມັນຜິດມັນຖືກ ເພາະວ່າເຮົາຄິດເຖິງສັນຍາໃນອະດີດ ແມ່ນບໍ່? ຄິດເຖິງສັນຍາໃນອະດີດ ຄິດເຖິງຕົວໃດ? ຄິດເຖິງຄູອາຈານ ຕຳລາ ແລະ ອາຈານ. ທີ່ເຫັນວ່າມັນຕ້ອງລະຕຳລາ ແລະ ອາຈານ ມັນຕ້ອງລະຄວາມຄິດທັງໝົດອອກ ເພາະພວກເຮົານີ້ຖືກຄວາມຄິດນີ້ຫຼອກ ເຂົ້າໃຈບໍ່ນີ້? ມັນຫຼອກເຮົາມາຕະຫຼອດ. ຖ້າເຮົາທັນມັນ ເຮົາບໍ່ຄິດບໍ່ນຶກອີ່ຫຍັງ ແຄ່ທຳຄວາມຮູ້ສຶກຢູ່ກັບລົມຫາຍໃຈມັ້ງ ຢູ່ກັບອຸນາໂລມ ຢູ່ກັບຄວາມຮູ້ສຶກໃນກາຍມັ້ງ ມັນຈົບແລ້ວເດ້. ຈັກບໍ່ລະ? ຄວາມຄິດມັນເກີດບໍ່ໄດ້. ມັນເກີດໄດ້ເພາະວ່າເຮົາໄປເອົາຕຳລາ ແລະ ອາຈານອັນເກົ່າໆມາຢືນຢັນ ມາຕັດສິນວ່າອັນນີ້ຜິດ ອັນນີ້ຖືກ. ຖ້າວ່າຜິດເຮົາກັງວົນ ເຂົ້າໃຈບໍ່ລະ? ໄລ່ເບິ່ງຕຳລາຈົນ ໂອ້ຍ ກັງວົນ ຜິດແລ້ວກັງວົນໂລດເດ້. ຖ້າວ່າຖືກເດ້ ດີໃຈ ກູເຮັດຖືກແລ້ວ ວ່າເດ້. ແລ້ວກໍຊິເອົາໄປຢືນຢັນຕັດສິນຜິດຖືກກັບບຸກຄົນຜູ້ອື່ນໄປພ້ອມ ເຂົ້າໃຈບໍ່ລະ? ນີ້ແຫຼະ ພະອົງໜຶ່ງ ສິນລາວດີມາຕະຫຼອດ 60 ພັນສາ. ໃນມື້ນັ້ນ ໃນມື້ໄປອາບນ້ຳ ມັນຊິມີເຮືອມານີ້ ເຮືອເພິ່ນກໍຫຼິ້ນຄື້ນນ້ຳ ຈັກວ່າເຮືອແລ່ນມາ ຫຼິ້ນຄື້ນນ້ຳ. ບາດອາບນ້ຳແລ້ວ ມັນມີແໜ ຄົນພວກນີ້ຊິຮູ້ຈັກບໍ່ເດີ? ແໜຍາວໆດອກ ອັນແໜພວກນັ້ນຈັກບໍ່? ແໜຍາວໆ ຕິດມານຳໄຫຼ ຕົກໃຈວ່າໂຕເອງພະຂອງຂຽວ. ຖ້າຈັບຖິ້ມແລ້ວໂດຍບໍ່ໄດ້ຄິດ ມັນຊິມີຫຍັງເກີດຂຶ້ນໄດ້ເດີ? ຢ່າວ່າລະ ແນ່ ຖ້າມີແໜ ໂອ້ຍ ກູເປັນອາບັດ. ອາບັດຢູ່ໃສ? ອາບັດຢູ່ໃນຕຳລາ ແລະ ອາຈານບອກ ພິກສຸພະຂອງຂຽວເປັນອາບັດ ເຂົ້າໃຈບໍ່ລະ? ຖ້າບໍ່ຄິດມັນຊິມີຫຍັງເກີດຂຶ້ນໄດ້ເດີ? ເລີຍກັງວົນໃຈ ຟ້າວໄປສະແດງອາບັດເດ້ ຈັກວ່າລະ ຟ້າວແລ່ນໄປ ຄວາມຄິດກັງວົນບໍ່? ກັງວົນວ່າຕົວເອງບັດ ອັນຕີນໄປຂ້ອງຫຍ້າຫົວຟາດພື້ນຕາຍຊ້ຳ ໄປເກີດເປັນຈໍລະເຂ້ ນັ້ນ ຈັ່ງຊັ້ນແຫຼ້ວ ຄວາມກັງວົນ. ຈັກອີແຂ້ບໍ່ດຽວນີ້? ຈັກແຂ້ບໍ່? ໂຄໂຄໄດ ແປວ່າອີແຂ້ນະ ນັ້ນແຫຼ້ວ. ເທົ່າດຽວນີ້ ບໍ່ແມ່ນທຳມະດາເດ້. ແລ້ວພິກສຸອີກອົງໜຶ່ງ ມື້ນັ້ນຊິໄດ້ຂ້າມເຮືອ ໃຊ້ເຮືອຂ້າມຟາກ ໄປລົງປາຕິໂມກ ເຂົ້າໃຈບໍ່ລະ? ເອົາຕີນໄປຕ້ວຍລົງນ້ຳທີດຽວນັ້ນແຫຼ້ວ ມັນຖືກເທົາ. ອັນນີ້ເທົານີ້ພໍເຂົ້າໃຈຢູ່ດອກ ແທັກຊີຮູ້ຈັກເທົາບໍ່? ຄືລັດຖະບານສີເທົາ ນັ້ນແຫຼະ ມັນກໍມີມົນທິນຫັ້ນຕົວະ ມັນເທົາແລ້ວ ແມ່ນບໍ່ລະ? ຟ້າວໄປລົງອຸໂບສົດ ນັ້ນແຫຼະ ຈັ່ງຊັ້ນແລ້ວ ບາດນີ້ ໂອ້ຍ ຕາຍລະກູ ເປັນອາບັດແລ້ວ ເຫັນບໍ່? ຄິດກັງວົນນຳເລື່ອງວ່າເປັນຕົວເອງພາກຂອງສິນບໍ່ບໍລິສຸດ ນັ້ນໃນຄວາມໝາຍ ຕາຍລະກູ. ແຕ່ວ່າ ເອົ້າ ເຮັດຈັ່ງໃດກູກໍຊິໄດ້ໄປສະແດງອາບັດກ່ອນທີ່ລົງປາຕິໂມກຢູ່ດອກ. ເໝືອນກັນ ເປັນໂລກລົມ ຫົວຟາດພື້ນຕາຍຊ້ຳ ໄປເກີດເປັນພະຍານາກ ຢູ່ເທົ່າດຽວນີ້ແລ້ວ. ອັນນີ້ເວົ້າເລື່ອງພຸ້ນເດ້ ສະໄໝພະພຸດທະເຈົ້າກັດສະປະ. ອັນນີ້ເລື່ອງນາກກັບເລື່ອງອີແຂ້ນີ້ ຢ່າວ່ານີ້ ບໍ່ແມ່ນເລື່ອງຂອງພະໂຄດົມ ນັ້ນແຫຼະ. ຈັ່ງຊີ້ກໍມີ. ສະນັ້ນພວກເຮົາຈົ່ງລະນິວອນຕົວດຽວ ເພື່ອຈະໃຫ້ຈິດຕັ້ງໝັ້ນ. ຄຳວ່າຄວາມລັງເລສົງໄສ ອັນນັ້ນແຫຼະຄວາມຄິດຫຼອກ ຢາກວ່າລະ ສົງໄສວ່ານີ້ຜິດ ສົງໄສວ່ານີ້ຖືກ ສົງໄສວ່ານີ້ຈິງ ສົງໄສວ່ານີ້ປອມ. ຄວາມສົງໄສຈິງປອມຜິດຖືກ ລ້ວນແລ້ວມາຈາກສັນຍາ ຕຳລາ ແລະ ອາຈານຕ່າງໆ ໃຊ່ປະ? ຖ້າເຮົາເປັນຜູ້ຮູ້ປັດຈຸບັນນະຂະນະ ຢູ່ຕົງໜ້າ ຈິດໄມ່ຄິດໄມ່ນຶກ ຈິດຄືຮູ້ ແຕ່ຄວາມຄິດໄມ່ນຶກ ໃນສິ່ງທີ່ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ລິ້ນໄດ້ລົດ ກາຍກະທົບສຳຜັດ ຮ້ອນຫຼືໜາວມັນກໍຮູ້. ບໍ່ແມ່ນວ່າ ໂອ້ຍ ໜາວແມ່ງແທ້ ຂົ້າໃຈບໍ່ລະ? ຖ້າໜາວແມ່ມຶງແທ້ບໍ່ພໍໃຈແມ່ນບໍ່? ໂອ້ ຮ້ອນແມ່ມຶງແທ້ກໍບໍ່ພໍໃຈແມ່ນບໍ່? ນັ້ນແຫຼະ ຮ້ອນມາຈາກໃສ? ຮ້ອນມາຈາກສັນຍາ ໜາວມາຈາກສັນຍາ ເລື່ອງເກົ່າໆທັງນັ້ນເລີຍ. ຮ້ອນກໍຮູ້ແໝ ໜາວກໍຮູ້ແໝ ຄືບໍ່ຄິດນຶກປຸງແຕ່ງແໝ. ນີ້ຄືສຳຜັດທາງກາຍ ເຫັນບໍ່ນີ້? ສຳຜັດທາງຕາເດ້ບັດນີ້ ເຫັນກໍເຫັນຊື່ໆນີ້ແຫຼະ ໂດຍບໍ່ໄປຄິດໄປນຶກວ່າສວຍວ່າງາມ ເຂົ້າໃຈບໍ່ນີ້? ວ່າແກ່ວ່າຊະລາ ສວຍງາມບໍ່ມີ ແກ່ໄມ່ມີ ຊະລາໄມ່ມີ ສັດໄມ່ມີ ຄົນໄມ່ມີ ວ່າຍິງໄມ່ມີ ຊາຍໄມ່ມີ ຍິງໄມ່ມີ ຊາຍໄມ່ມີ ໄມ່ມີຍິງ ໄມ່ມີຊາຍ ບໍ່ມີສັດ ບໍ່ມີບຸກຄົນ ບໍ່ມີສິ່ງຂອງໃດໆທັງສິ້ນ ແຕ່ເຫັນ ເຂົ້າໃຈບໍ່ນີ້? ມັນຊິມີຫຍັງໄດ້ ຖ້າມັນບໍ່ຄິດ? ເຂົ້າໃຈບໍ່ແທັກຊີ? ບໍ່ມີ ບໍ່ມີໂຕ ບໍ່ມີຕົນ ໄມ່ມີເຂົາ ໄມ່ມີເຮົາ ຕົວກູຂອງກູໄມ່ມີ. ມັນເລີຍສັກແຕ່ວ່າເຫັນ. ໄດ້ຍິນກໍເໝືອນກັນເດີ. ເຂົາຈະເວົ້າເລື່ອງໃດກໍຊ່າງ ເຂົາຈະຄຸຍກັນ ສົນທະນາກັນເລື່ອງໃດກໍຊ່າງ ແຕ່ເຮົາໄມ່ເອົາຕຳລາ ແລະ ອາຈານ ຫຼື ສັນຍາເກົ່າໆ ເຂົ້າໄປຄຸຍກັບເຂົາ ແມ້ປາກໄມ່ໄດ້ຄຸຍ ເຂົ້າໃຈບໍ່ນີ້? ແຕ່ຄວາມຄິດໄປແຊກແຊງນຳເຂົານີ້ ບັກນັ້ນເວົ້າຜິດ ບັກນັ້ນເວົ້າຖືກ ຕຳລາວ່າ ອາຈານວ່າ ເຂົ້າໃຈບໍ່ລະ? ສັກແຕ່ວ່າໄດ້ຍິນເສີຍໆນີ້ບໍ່ໄດ້ບໍ? ເຂົາເວົ້າຈັ່ງໃດກໍຮູ້ນັ້ນແຫຼະ ແຕ່ວ່າໃນຮູ້ນັ້ນບໍ່ຜິດບໍ່ຖືກເທື່ອ ເພາະວ່າເຮົາບໍ່ເຂົ້າໄປຢືນຢັນຕັດສິນ ນັ້ນແຫຼ້ວ ບໍ່ເຂົ້າໄປຢືນຢັນ ບໍ່ເຂົ້າໄປຕັດສິນ ມັນຈຶ່ງໄມ່ມີຜິດໄມ່ມີຖືກ. ກິ່ນກໍເໝືອນກັນ ເໝັນກໍຮູ້ເໝັນໂລດ ເໝັນຫຍັງນໍ ນັ້ນ ໄປແລ້ວ ເຫັນບໍ່ລະ? ເໝັນຫຍັງນໍ ຫາເດ້ ຫາ ອຸ້ຍ ຂີ້ຄາກເນົ່າ ນັ້ນ ຮູ້ແລ້ວກໍໄດ້ຫຍັງ? ຮູ້ວ່າຂີ້ຄາກເນົ່າກໍໄດ້ຫຍັງ? ເປັນຫຍັງໂດນີ້? ນັ້ນແຫຼະ ຈຶ່ງບອກວ່າທຸກຄົນຖືກຄວາມຄິດຫຼອກ. ກວ່າຈະເຂົ້າເຖິງຕົວຈິດ ກວ່າຈະເຂົ້າເຖິງຄຳວ່າຮູ້ເສີຍໆ ຄວາມຄິດນີ້ຫຼອກເຮົາມາຫຼາຍຄັກແລ້ວ. ເໝັນຂີ້ຄັນຄາກເນົ່າ ເໝັນຂີ້ກ້ຽມເນົ່າ ຂີ້ໂກະເນົ່າ ເໝັນໝາເນົ່າ ນັ້ນຄືໄປເຫັນຕົ້ນຕໍມັນວ່າ ອໍ ໝາເນົ່າ ເຂົ້າໃຈບໍ່ລະ? ຮູ້ແລ້ວໄດ້ຫຍັງໂດນີ້? ແຕ່ພວກເຈົ້າຖືກຄວາມຄິດຫຼອກໄປແລ້ວ ພົບເກີດແລ້ວ ເຂົ້າໃຈບໍ່? ຫຼອກ ມັນບໍ່ພໍໃຈ ບໍ່ພໍໃຈກັນຫາເນາະ ແນວເໝັນໆນີ້ຫາເດ້ ເນາະ ຕາສິນ ຈັ່ງຊັ້ນແຫຼະ ແນວເໝັນໆ ຫາຂະໜາດ ນັ້ນແຫຼະ ຄວາມຄິດຫຼອກລະ ອາລົມເກີດລະ ພົບເກີດລະ ຕາຍໃນລະຫວ່າງນັ້ນ ໄປຕາມນັ້ນແຫຼະ ໄປຕາມຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈນັ້ນເອງ ເຫັນບໍ່ລະ? ໄປເກີດໃໝ່ນັ້ນ ຮູບ ລົດ ກິ່ນ ສຽງກໍເໝືອນກັນ ສຽງທີ່ບໍ່ມີເຈົ້າຂອງສຽງ ແຕ່ສຽງຄົນເວົ້າກັນ ເຮົາຮູ້ຢູ່ນະ ເຫັນຢູ່ ເຂົາເວົ້າເລື່ອງນັ້ນ ແຕ່ວ່າເຮົາກໍບໍ່ຕັດສິນ ເຂົ້າໃຈບໍ່ລະ? ຄືບໍ່ຜິດບໍ່ຖືກ ເຮົາບໍ່ເອົາຕຳລາ ແລະ ອາຈານ ເອົາສັນຍາມາຜິດມາຖືກ ເຂົ້າໃຈບໍ່? ຄວາມຄິດຫຼອກເຮົາບໍ່ໄດ້. ບັດນີ້ສຽງທີ່ບໍ່ມີເຈົ້າຂອງ ບັດນີ້ສຽງໂຫຍຫວນ ຄືເຊື່ອເຮົາຢູ່ປ່າຜູ້ດຽວນີ້ ສຽງຄົນເວົ້າກັນປຸ້ມປ້ຳປຸ້ມປ້ຳມານີ້ ຖ້າເຮົາ ຄຳວ່າວາງຈິດເປັນກາງໄດ້ ຄືບໍ່ຄິດບໍ່ນຶກເດ້ ຄຳວ່າກາງ ແຕ່ວ່າໄດ້ຍິນຢູ່ ເຫັນບໍ່ລະ? ຄວາມຮູ້ສຶກກ້າແລະກົວຈະເກີດຂຶ້ນໄມ່ໄດ້ ຜິດຫຼືຖືກກໍຈະເກີດຂຶ້ນໄມ່ໄດ້ ຜີກໍບໍ່ມີ ອີ່ຫຍັງກໍບໍ່ມີ ມັນມີແຕ່ສຽງທີ່ມັນໄດ້ຍິນຊື່ໆ ເຂົ້າໃຈບໍ່ແທັກຊີ? ນັ້ນແຫຼະ ເຂົາຊິເວົ້າກັນເລື່ອງນັ້ນເລື່ອງນີ້ ເຮົາຢູ່ປ່າຜູ້ດຽວນີ້ ບໍ່ຄາດຄິດດອກວ່າຊິມີຜູ້ໃດໄປເວົ້າໃຫ້ຟັງ ເວົ້າເລື່ອງນັ້ນເລື່ອງນີ້ ເວົ້າເປັນເລື່ອງເປັນລາວໄປເລີຍເດ້ ຄືເວົ້າເລື່ອງຂອງເຮົານີ້ແຫຼະ ອັນນີ້ມາເວົ້າໃຫ້ຟັງທີຫຼັງຊື່ໆເດ້ ວ່າເວົ້າເລື່ອງຂອງເຮົາ ຜູ້ນັ້ນເປັນນັ້ນ ຜູ້ນັ້ນເປັນນີ້ ຈັ່ງຊັ້ນຈັ່ງຊີ້ ເວົ້າໄປເດ້ ເປັນຄົນເວົ້າກັນ ບໍ່ໄດ້ວ່າສະເພາະສຽງຄົນເວົ້າກັນ ສຽງຮ້ອງໄຫ້ໂຫຍຫວນ ຖ້າເຮົາຄິດວ່າຜີ ນັ້ນຄວາມຄິດຫຼອກແລ້ວ ໄມ່ຮູ້ເສີຍໆ ຮູ້ໂດຍສຽງ ຮູ້ໂດຍພາບ ຮູ້ໂດຍສຽງ ຮູ້ໂດຍລົດ ຮູ້ໂດຍກິ່ນເສີຍໆ ແຕ່ໃນຮູ້ນັ້ນ ຖ້າບໍ່ມີຄວາມຄິດນຶກເຂົ້າໄປ ຄວາມຮູ້ສຶກພໍໃຈໄມ່ພໍໃຈເກີດຂຶ້ນມາ ພົບມັນດັບ. ນັ້ນແຫຼະ ພວກເຮົາຖືກຄວາມຄິດຫຼອກ ໂຫຍຫວນຫວີດຫວິວ ຮ້ອງໄຫ້ກໍມີເດ້ ໄຫ້ທຳມະດາ ໄຫ້ສະອຶກສະອື້ນ ເປັນຕາເຈັບຕາແສບກໍມີ ໄຫ້ແບບຄືຖືກຕີຖືກຂ້ຽນນີ້ກໍມີເດ້. ເຮົາກໍຫຸຍິນຢູ່ ແຕ່ວ່າເຮົາບໍ່ຄິດບໍ່ນຶກຫຍັງ. ແນ່ ຈົບລະ. ຜີກໍບໍ່ມີ ເພາະວ່າເຮົາບໍ່ໄປເອົາສັນຍາກັບເຂົາວ່າຜີ ຮູ້ຈັກບໍ່ລະ? ຜີສ່ວນມາກກໍມີແຕ່ໃນໜັງຫັ້ນແຫຼະ ມັນເອົາມາທຽບຫັ້ນເນາະ. ພຸ້ນ ນາງນາກພະໂຂນງມັ້ງ ຫຍັງລະ ໄອ້ຍາມແດງມັ້ງເນາະ ຕາສິນ ແກ້ວຂົນເຫຼັກມັ້ງ ມັນຕຶງຂຶ້ນບາດດຽວ ພາກັນຕື່ນໂລດ ຈັ່ງຊັ້ນແລ້ວ ຄະນະແກ້ທິບແລ້ວ ພຸ້ນ ມັນໄປເອົາໂຕພຸ້ນມາທຽບວ່າຜີ ຈັກວ່າລະ ມັນເອົາສັນຍາເດ້ມາທຽບ. ນັ້ນແຫຼະ ຄວາມຄິດຫຼອກ ຫຼອກເຮົາເບິດ. ຖ້າເຮົາຮູ້ຢູ່ຊື່ໆເດ້ ມັນຫຼອກເຮົາບໍ່ໄດ້ ບໍ່ມີຜີ ບໍ່ມີຜູ້ຍິງ ບໍ່ມີຜູ້ຊາຍ ຈັ່ງຊັ້ນແລ້ວ ບໍ່ມີຜິດ ບໍ່ມີຖືກ. ຈັ່ງວ່າໃຫ້ທຸກຄົນ ໃຫ້ມັນທັນຄວາມຄິດຕົວນີ້. ຄວາມຄິດຕົວນີ້ມາຈາກສັນຍາ ອາລົມ ຄວາມຮູ້ສຶກ ແລະ ເລື່ອງລາວເກົ່າໆ ອັນມາຈາກຕຳລາ ແລະ ອາຈານ ຕະຫຼອດທັງປະສົບການແຫ່ງຕົນ. ເຂົ້າໃຈບໍ່ນີ້? ຕຳລາ ອາຈານ ປະສົບການຕົນ ຈະມາເປັນເຄື່ອງຢືນຢັນຕັດສິນຜິດຖືກ ອາລົມຈຶ່ງເກີດ. ເຂົ້າໃຈບໍ່? ນັ້ນແຫຼະ ຄຳວ່າສີລະພັດຕຸປາທານ ຄືພວກເຮົາເອົາຄວາມເຫັນຂອງເຮົາມາເປັນໃຫຍ່ນີ້ ເພາະວ່າຈາກການໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນ ໄດ້ຍິນໄດ້ຟັງຈາກຜູ້ອື່ນ ໄດ້ຮູ້ໄດ້ເຫັນຈາກຜູ້ອື່ນ ແລະ ການກະທຳຂອງຕົນເອງ ມາເປັນເຄື່ອງຢືນຢັນຕັດສິນ ເຂົ້າໃຈບໍ່ລະ? ມັນເລີຍມີຜິດ ມັນເລີຍມີຖືກ ມັນເລີຍມີອາລົມ ໃຊ່ບໍ່ລະບາດ? ເພາະຄວາມຄິດນີ້ຫຼອກ. ບາດນີ້ເຮົາບໍ່ຢາກໃຫ້ຄວາມຄິດຫຼອກ ພວກເຈົ້າກໍພະຍາຍາມຕັ້ງໝັ້ນຢູ່ ນະ ຈຸດໃດຈຸດໜຶ່ງຂອງກາຍ ໂດຍບໍ່ຕ້ອງໄປຄິດກັບສິ່ງທີ່ຕາເນື້ອເຫັນກໍຊ່າງ ຕາທິບເຫັນກໍຊ່າງ ນິມິດຕ່າງໆລະ ຄຳວ່າຕາທິບ ເທບເທວະດາ ອິນພົມຍົມຍັກກໍຊ່າງ ຜີກອງກອຍກໍຕາມ ຜີເປດກໍຕາມ ຜີສາລະພັດຜີກໍຕາມ ຫຼືເລື່ອງລາວໃນນະລົກໂລກະເປດກໍຕາມ ເລື່ອງລາວໃນໂລກເຫັນນັ້ນເຫັນນີ້ເຂົ້າມາກໍຕາມ ຍາດຕົວເອງຕົກນະລົກ ຫຼືຫຼາຍໆຢ່າງຕົກນະລົກ ຖ້າເຮົາເຫັນຢູ່ຊື່ໆ ເຂົ້າໃຈບໍ່? ເຫັນຢູ່ຊື່ໆ ໂດຍທີ່ບໍ່ມີຄວາມຄິດເຂົ້າໄປຕັດສິນຜິດຖືກ ໂອ້ ເຂົາທຳກຳອີ່ຫຍັງເນາະ ຄືເປັນແນວນີ້ ຢ່າເພິ່ງ ອັນນັ້ນແຄ່ອຸປະໂລກ ຫຼືອຸປະມາອຸປະໄມຂຶ້ນມາເພື່ອຊິໃຫ້ພວກເຮົາຄາຍຊື່ໆ ຫຼືບາງທີເພິ່ນເປັນກຸສົໂລບາຍ ເພື່ອໃຫ້ຄົນບໍ່ທຳບາບທຳກຳ ເຂົ້າໃຈບໍ່ລະ? ຜູ້ເພິ່ນສະແດງນັ້ນນະ ເພິ່ນກໍຫາຄຳມາໃສ່ເພື່ອໃຫ້ເຮົາເຂົ້າໃຈໃນບາບໃນບຸນ ເຂົ້າໃຈໃນເລື່ອງຂອງກຳ ເຂົ້າໃຈໃນເລື່ອງຂອງທຳ ຄືຄວາມຈິງ ຈັ່ງຊັ້ນແຫຼະ. ແຕ່ວ່າເພິ່ນບໍ່ໄດ້ຢືນຢັນຜິດຖືກໃຫ້ໃຜເດ້ ຊິບອກໃຫ້ເດີ. ສຳລັບຜູ້ເພິ່ນພົ້ນແລ້ວ ພົ້ນອອກຈາກຄວາມຄິດ ເຂົ້າໃຈບໍ່? ຄຳວ່າພົ້ນ ພົ້ນອອກຈາກຄວາມຄິດນັ້ນແຫຼະ. ຄວາມຄິດໄມ່ອາດສາມາດຫຼອກຈິດໄດ້ອີກແລ້ວ ຈິດນີ້ຮູ້ເສີຍໆ. ເວົ້າເລື່ອງລຶກລັບ ພົບພູມຕ່າງໆນີ້ ລຸກຂະເທວະດາ ພູມມະເທວະດາ ເຮົາກໍບໍ່ໄປຢືນຢັນຕັດສິນຜິດຖືກອີ່ຫຍັງ. ແຕ່ຖາມວ່າເຂົາກຳເນີດມາຈາກໃສ ກໍພຽງແຕ່ວ່າຄາຍຄວາມສົງໄສ ເພື່ອໃຫ້ປ່ອຍວາງຊື່ໆ ຫຼືຊິຍຶດໝັ້ນກວ່າເກົ່າກໍບໍ່ຮູ້ລະ ຜູ້ຟັງເນາະ. ຈັ່ງຊັ້ນລະ ເພື່ອໃຫ້ເກີດເຫັນບຸນເຫັນຄຸນເຫັນໂທດ ຮູ້ຈັກບໍ່? ເພື່ອໃຫ້ເຫັນຄຳວ່າສັດໂລກເປັນໄປຕາມກຳ ຄືການກະທຳແຫ່ງຕົນ. ເທວະດາແຕ່ລະຊັ້ນແຕ່ລະຊັ້ນ ພົມມະໂລກແຕ່ລະອັນ ອະຮູບປະພົມແຕ່ລະຢ່າງ ຫຼື 31 ພົບພູມທີ່ວ່າມາ ມັນກໍຮູ້ຈັ່ງຊີ້ແຫຼະ. ແຕ່ວ່າມັນກໍບໍ່ ພຽງແຕ່ນຳເຂົ້າມາແຄ່ເປັນເຄື່ອງປຽບເຄື່ອງທຽບໃນບຸນໃນບາບ ໃນສັດໂລກເປັນໄປຕາມກຳ ປຽບທຽບໃຫ້ພວກເຮົາເຂົ້າໄປຄິດເອົາເອງ ໃຫ້ເກີດຄວາມຢ້ານ ໃນການກະທຳບາບ. ນັ້ນແຫຼະ ສຽງຜີ ສຽງທຸບຕີທໍລະມານ ສຽງຫວີດຫວິວ ສຽງຕ່າງໆ ໝູ່ນີ້ ທີ່ເຮົາຈະວ່າ ເຮົາເຂົ້າໃຈເປັນສຽງຈາກນະລົກຈັ່ງຊີ້ ແຍກແຍະປະເພດບໍ່ໄດ້. ບຸ້ຍ ມັນບໍ່ທຳມະດານະ. ແຕ່ສົມມຸດວ່າຖ້າພວກເຮົາໄດ້ຍິນແບບນັ້ນ ພວກເຮົາຈະຄິດ ຈະນຶກ ຈະປຸງ ຈະແຕ່ງໄດ້ບໍ່? ຄວາມໝາຍທີ່ເອົາມາເວົ້ານີ້ ພວກເຮົາຫູຍິນຢູ່ຊື່ໆນີ້ໄດ້ບໍ່? ຖ້າໄດ້ຍິນເສີຍໆນີ້ ຈິດ ຄວາມຄິດກໍຫຼອກຈິດບໍ່ໄດ້ ເຂົ້າໃຈບໍ່ລະ? ຊິຫຼອກສິ່ງທີ່ຮູ້ນັ້ນບໍ່ໄດ້ ຮູ້ສຽງຫັ້ນນາ ຮູ້ພາບ ຮູ້ສຽງ ຮູ້ລົດ ຮູ້ກິ່ນນາ. ຖ້າຊິເວົ້າວ່າຈິດ ແລ້ວກໍແປຈິດເປັນນັ້ນເປັນນີ້ອີກລະເນາະ. ກໍແປໃຫ້ຟັງວ່າຈິດຄືຜູ້ຮູ້ ຜູ້ຮູ້ກໍຄືຈິດ ແຕ່ວ່າຖືກຄວາມຄິດຫຼອກລວງເຂົ້າໄປ ໃຫ້ເກີດຄວາມຍຶດໝັ້ນຖືໝັ້ນ ຈຶ່ງຜິດຈຶ່ງຖືກ. ຄວາມຄິດນີ້ເອົາມາຢືນຢັນຕັດສິນຜິດຖືກ ກໍເອົາມາຈາກສັນຍາ ແມ່ນບໍ່ລະ? ເອົາມາຈາກຕຳລາ ແລະ ອາຈານ ຕະຫຼອດແຕ່ປະສົບການແຫ່ງຕົນ ມາຢືນຢັນຕັດສິນຜິດຖືກນະ. ສຳລັບຜູ້ເຂົ້າເຖິງຄວາມເປັນທຳ ທຳນີ້ຄືບໍ່ແມ່ນທຳເດ້ ແຕ່ວ່າໃຊ້ພາສາວ່າທຳ ຈັກບໍ່? ມັນເລີຍຜິດເລີຍຖືກ ມັນບໍ່ມີທຳ ມັນເລີຍໄປແລ້ວ ແຕ່ວ່າວ່າທຳ ຈັກບໍ່ລະ? ນັ້ນແຫຼະ ມັນເລີຍໄປແລ້ວລະ. ໄດ້ກິ່ນເໝັນຫອມຫຍັງກໍແລ້ວແຕ່ ໄມ່ຄິດໄມ່ນຶກ ເຂົ້າໃຈບໍ່ນີ້? ຄວາມຄິດນັ້ນຫຼອກສິ່ງທີ່ຮູ້ໄມ່ໄດ້ ຮູ້ຫຍັງ? ຮູ້ກິ່ນ ຮູ້ສຽງ ແນ່ ສຽງຫຍັງກໍແລ້ວແຕ່ ຖ້າເຮົາບໍ່ຄິດບໍ່ນຶກແຊກແຊງ ໄປຫາເຫດ ໄປຫາຜົນ ໄປຫາຜິດ ໄປຫາຖືກ ຄວາມຮູ້ສຶກພໍໃຈໄມ່ພໍໃຈເກີດບໍ່ໄດ້ ພົບເກີດບໍ່ໄດ້ເໝືອນກັນ ເພາະພົບເກີດບໍ່ໄດ້ ມັນບໍ່ມາຮັບຮູ້ຄວາມຮູ້ສຶກ ວິນຍານດັບນະ. ວິນຍານກໍໂຕຮັບຮູ້ຄວາມຮູ້ສຶກນັ້ນແຫຼະ ພໍໃຈບໍ່ພໍໃຈນັ້ນແຫຼະ. ຖ້າເຮົາບໍ່ແປໄປຫຼາຍກວ່ານີ້ ແຄ່ວ່າ ມັນກໍຮູ້ຢູ່ຊື່ໆ ເລີຍ ຄວາມຄິດຫຼອກບໍ່ໄດ້ ຫຼອກໄປວ່າຜິດວ່າຖືກບໍ່ໄດ້. ສ່ວນມາກເຮົາຊິເອົາຄວາມເຫັນເຈົ້າຂອງເດ້ເປັນໃຫຍ່ ເປັນໃຫຍ່ວ່າຜິດວ່າຖືກ ເພາະຈາກການໄດ້ຍິນໄດ້ຟັງ ນີ້ເຫັນບໍ່? ຈາກການໄດ້ຍິນໄດ້ຟັງຈາກຕຳລາ ແລະ ອາຈານ ຫຼື ປະສົບການຕົວເອງ ນີ້ແຫຼະຈຶ່ງບອກວ່າ ຄວາມຈຳກັບຄວາມຈິງມັນຕ່າງກັນມາກ. ແມ້ກະທັ່ງປະສົບການຈິງຂອງຕົນແທ້ໆນີ້ ຍັງບໍ່ເອົາມາຢືນຢັນຕັດສິນຜິດຖືກກັບໃຜ. ແມ້ຄວາມຈິງທີ່ເຮົາເຂົ້າໄປຮູ້ໄປເຫັນ ເຮົາກໍບໍ່ຍຶດ ໄດ້ບໍ່ນີ້? ໄມ່ຍຶດໝັ້ນຖືໝັ້ນເດ້. ນັ້ນແຫຼະ ແມ້ສິ່ງທີ່ປະສົບການເຮົາເຂົ້າໄປຮູ້ຈິງໆ ເຫັນຈິງໆ ເປັນມາຈິງໆ ນັ້ນແຫຼະ ແຕ່ເຮົາກໍບໍ່ເອົາມາຢືນຢັນຕັດສິນ ຈັກບໍ່ລະ? ມີແຕ່ແຄ່ປຽບທຽບໃຫ້ພວກເຮົາຄິດເອົາເອງ ແລ້ວແຕ່ ຈັກບໍ່? ຍັງວ່າພວກເຮົານັ້ນນະ ຈົ່ງຕັ້ງໝັ້ນຢູ່ໃນຖານທີ່ຕັ້ງແຫ່ງຈິດແຫ່ງຕົນ. ຖານໜຶ່ງລົມ ອຸນາໂລມ ຫົວນີ້ ທີ່ຈິງກໍອັນດຽວກັນເບິດນັ້ນແຫຼະ ບໍ່ຕ້ອງແຍກ ບໍ່ຕ້ອງແຍກມັນ. ເພາະບາງຄົນມັນບໍ່ຂຶ້ນ ມັນຢູ່ກັບລົມເລີຍກໍຢູ່ ເຂົ້າໃຈບໍ່ລະ? ກໍຮູ້ສຶກດ້ວຍລົມ ກໍຄືຮູ້ລົມ ກໍຄື ຫຼື ຮູ້ສຶກທາງກາຍ ຄືອຸນາໂລມມັ້ງ ນິ້ມນວງບົນຫົວມັ້ງ ຫຼື ລະຫວ່າງທ່າມກາງອົກ ຮູ້ແບບໂລ່ງໆ ຮູ້ແບບວ່າງໆ ຮູ້ແບບໂປ່ງໆ ແຕ່ວ່າເອົາຄວາມຮູ້ສຶກທາງກາຍຮູ້ມາເປັນເຄື່ອງຢືນຢັນຕົວເອງວ່າເຮົາໄມ່ສົ່ງຈິດອອກນອກ. ຄືບໍ່ໄຫຼ ຄວາມຄິດຫຼອກເຮົາບໍ່ໄດ້ແໝ. ເຮົາບໍ່ໄປຄິດຈາກສິ່ງທີ່ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ເຮົາບໍ່ໄປຄິດ ຄວາມຄິດຈຶ່ງຫຼອກໄມ່ໄດ້. ມັນຈຶ່ງບໍ່ມີຄວາມຜິດ ມັນຈຶ່ງໄມ່ມີຄວາມຖືກ ມັນຈຶ່ງໄມ່ມີບຸນ ໄມ່ມີບາບ ມັນຈຶ່ງໄມ່ມີຕົວກູ ແລະ ຂອງກູ ມັນຈຶ່ງໄມ່ມີຍິງ ໄມ່ມີຊາຍ ໄມ່ມີສັດ ໄມ່ມີບຸກຄົນ ໄມ່ມີສິ່ງຂອງ ໄມ່ມີເຮົາເຂົາ. ເມື່ອໃດທີ່ເຮົາໄມ່ມີ ໄມ່ມີຄວາມຄິດ ເຂົ້າໃຈບໍ່ນີ້? ເຂົ້າໄປໃນສິ່ງທີ່ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ລິ້ນໄດ້ລົດ ກາຍສຳຜັດ ເມື່ອນັ້ນເຮົາກໍໄມ່ມີ ຈັກບໍ່ລະ? ໄມ່ມີທັງໃນໂລກນີ້ ແລະ ໄມ່ມີໃນໂລກໜ້າ ແລະ ໄມ່ມີໃນທີ່ທັງສອງ ດັບເປັນນິບພານ. ແຕ່ນິບພານກໍບໍ່ມີເດ້ດຽວນີ້ ຊິບອກໃຫ້. ແຕ່ກໍນິບພານ ເຫັນບໍ່ລະ? ຢຸດຄິດໄດ້ມັນກໍນິບພານຫັ້ນຕົວະ. ກໍນີ້ແຫຼະຖືວ່າຢຸດຄິດ ຢຸດຄິດ ຈັກບໍ່ລະ? ອະສັງຄະຕະທຳ ໄມ່ຄິດປຸງແຕ່ງໃນສິ່ງທັງຫຼາຍທັງປວງ ທີ່ຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ກະທົບສຳຜັດ ແຄ່ຮູ້. ຈິດໄມ່ຄິດໄມ່ນຶກ ຄວາມຮູ້ສຶກພໍໃຈໄມ່ພໍໃຈເກີດຂຶ້ນໄມ່ໄດ້. ຈຶ່ງບອກວ່າຄວາມຄິດນັ້ນຫຼອກສິ່ງທີ່ຮູ້ໄມ່ໄດ້. ເພາະວ່າເຮົາບໍ່ໄປປຸງແຕ່ງໃນຜິດໃນຖືກ ໃນພໍໃຈໄມ່ພໍໃຈ ໃນສຸກໃນທຸກເກີດຂຶ້ນໄມ່ໄດ້ ເຫັນບໍ່ລະ? ຈັ່ງວ່າໃຫ້ທຸກຄົນຝຶກໃຫ້ຈິດຕັ້ງໝັ້ນ ຝຶກໃຊ້ຄວາມຮູ້ສຶກຕັ້ງໝັ້ນຢູ່ ນະ ຈຸດໆດຽວ ແລ້ວກໍບໍ່ໃຫ້ຫວັ່ນໄຫວໄປຕາມສິ່ງທີ່ໂລກະທຳມາກະທົບ. ຖ້າຈິດໄມ່ຫວັ່ນໄຫວ ໄມ່ຫວັ່ນໄຫວຄືໄມ່ຄິດໄມ່ນຶກ. ເມື່ອໄມ່ຄິດໄມ່ນຶກ ຄວາມຮູ້ສຶກພໍໃຈໄມ່ພໍໃຈ ຜິດຖືກເກີດຂຶ້ນໄມ່ໄດ້. ເຂົ້າໃຈບໍ່ລະ? ພົບດັບ ພົບດັບ. ຈັ່ງວ່າທຸກຄົນ ທຸກຄົນຝຶກໄດ້ ເກີດຄວາມເຄີຍຊິນໄດ້ ຊິນກັບຄວາມຮູ້ສຶກໂຕເສີຍໆ ທັງທີ່ຕາກໍເຫັນ ຫູກໍໄດ້ຍິນ ຈະມູກກໍໄດ້ກິ່ນ ລີ້ນກໍໄດ້ລົດ. ຢ້ານເນາະ. ມີການພິຈາລະນາ ບໍ່ແມ່ນເລື່ອງຫຼິ້ນ ສຸສົງເຮົານີ້ ຄົນທັງໂລກມັນ ເພື່ອບັນພະ ຢາກວ່າ ກັນ ຕົວະ ເກົ່າ ເອົາສັນຍາ ກໍຄ່ອຍຄ້ຽວ ປາກຄົນງາມປາກ ແງບມາທາ ແຍ່ງ ຄວາມ ຢ້ານແຕ່ເຂົາບໍ່ ມັກເຂົາ ໂລດແລ້ວ. ງາມ ເຮົາຖືກຄວາມຄິດຫຼອກ ໄປເກີດໃໝ່ ຜີຈິງ ຄວາມຄິດຫຼອກ ຖານທີ່ຕັ້ງ ເຮົາ ນັ້ນແຫຼະ ຕົວເອງຮູ້ ຄິດວ່າຕົວຟ້າ ດັບເນາະ. ປຶບ ທັນ ມີຄວາມຄິດ ນັ້ນລະນະ. ຕ້ອງໄປ ພວກເຈົ້າບໍ່ຕ້ອງ ຍິນສຽງ ໄມ່ມີຜິດ ໄມ່ມີຄົນ ແຕ່ເຮົາບໍ່ໄປ ດູເດ້ ບໍ່ມີ ບໍ່ຄິດ ຫຍັງຫອມເກີດ ຈາກການທີ່ເຂົ້າໄປຮູ້ ໄດ້ຫຍັງ? ຖືກຜີຈິງຫຼີ ນ້ຳຕາໄຫຼ ນີ້ແຫຼະ ມັນເປັນ ມື້ ຫາເດ້ ແລ້ວ ເນາະ. ນອກຈາກເຂົາເວົ້າ ຈາກ ຈາກລາວຢ້ານຜີ ຂະໜາດກາງເວັນກໍຍັງເອົາກູຢູ່ເນາະ ວ່າຊັ້ນ ໄປເທຫຍ້າບອກຕິ ແຮ່ງເຂົາຫຼໍ່ຢູ່. ທັບມັນຕາຍ ຈະວ່າມັນແຮ່ງຕາຍແລ້ວແມ. ຫົວເດ້ ບັດນີ້ຫົວຢູ່ຜູ້ດຽວແຫຼະ ແຕ່ວ່າບໍ່ຍອມບອກໃຜເດ້. ໂອ້ຍ ຖ້າຜູ້ໃດຮູ້ ກູຄືຊິຢາກອາຍເລີຍວ່າ. ພະກຳມະຖານ ຈັກບໍ່? ກົວຜີຈິ້ງເຫຼນ. ພະກຳມະຖານຢ້ານຜີຈິ້ງເຫຼນເດີ. ບັດນີ້ເຮົາເຫັນຄວາມຈິງແລ້ວວ່າເປັນອັນທີ່ຕາຍຄໍຫຼໍ່ເນົ່າຢູ່ ຈົນວ່າແຫ້ງເບິດລະ. ກິ່ນມັນກໍເລີ່ມອອກໄປທາງສາບ ເລີ່ມຊິເບິດກິ່ນແບບເໝັນຫື່ນໆແລ້ວ ຈັກວ່າລະ ຈັ່ງຮູ້ຈັກແນ່ ກໍໄດ້ຫຍັງຈາກສິ່ງທີ່ຮູ້ຈັກວ່າ ໂອ້ ມັນເໝັນຈາກອັນນີ້ນີ້. ຕະກີ້ໄປຫາຕູ້ແຕ່ວ່າຜີເນາະ ບໍ່ຈັກຊະແລ້ວ ຜີຈິ້ງເຫຼນ. ຜູ້ອື່ນເຂົາກໍບໍ່ໄດ້ແລ້ວເນາະ ເຂົາກໍຢູ່ໄກໆພຸ້ນນະ ເຈົ້າຂອງເຂົາຢູ່ໃນດັງ ເຈົ້າຂອງມັນຕັ້ງຢູ່ຫັ້ນ ຍາມກໍດີ. ບັດນອນໆກໍເອົາໝູນອັນອາມນັ້ນເດ້ ນອນໝູນ ຈັ່ງຊັ້ນແຫຼ້ວ ມັນກໍເໝັນຢູ່ຫັ້ນແຫຼ້ວ. ເພິ່ນໄປເທອອກ ແຮ່ງເຂົາຫຼໍ່ຢູ່ ຕາຍແລ້ວ. ເວນກຳຂະໜາດເລີຍຜີໂຕນັ້ນ ນອນທັບມັນຈົນຕາຍ ຜີຈິ້ງເຫຼນ ນັ້ນແຫຼະ. ນີ້ເປັນໂຕຈິງມັນກໍຕາມ ໂຕປອມ ໂຕທີ່ບໍ່ມີເຈົ້າຂອງກິ່ນກໍຕາມ ຖ້າເຮົາບໍ່ຄິດບໍ່ນຶກ ຖ້າເຮົາບໍ່ຄິດບໍ່ນຶກໄປຫາວ່າເກີດຂຶ້ນຈາກຫຍັງ ວ່າອີ່ຫຍັງກໍແລ້ວແຕ່ ຜີກໍບໍ່ມີເດ້ ບໍ່ມີຜີເດ້. ຜີຢູ່ໃນຄວາມຈຳເຮົາແມ່ນບໍ່? ເໝັນກໍຢູ່ໃນຄວາມຈຳເຮົາຄືກັນນັ້ນແຫຼະ. ນັ້ນແຫຼະ ມັນຈຶ່ງຖືກຄວາມຄິດຫຼອກ ປຸງແຕ່ງສະແຫວງຫາ ຫາຕົ້ນເຫດ ແລ້ວຊິໄປສະຫຼຸບຜົນວ່າຄືຫຍັງ ແຕ່ເພິ່ນສະຫຼຸບເລີຍຜີ ແມ່ນບໍ່ລະ? ຜີກໍເລີຍມີ ກູກໍເລີຍມີ ເຂົາກໍເລີຍມີ ລາວກໍເລີຍມີ ນັ້ນແຫຼະ ມີອັນໃດອັນໜຶ່ງມີທັງເບິດນັ້ນແຫຼະ ໃນຮູບ ລົດ ໃນກິ່ນ ໃນສຽງ ສຳຜັດ. ຖ້າຈິດຄິດນຶກ ຄວາມຮູ້ສຶກເກີດນັ້ນ ຄວາມຮູ້ສຶກຄືເວທະນານີ້ເກີດລະ ພໍໃຈໄມ່ພໍໃຈເກີດ ພົບເກີດ ຕາຍຕອນໃດກໍຊ່າງ ໃນຂະນະທີ່ມີຄວາມຮູ້ສຶກພໍໃຈຫຼືບໍ່ພໍໃຈກັບເລື່ອງໃດກໍຊ່າງ ເກີດເໝືອນເດີມ ເຫັນບໍ່? ເພາະວ່າເຮົາຖືກຄວາມຄິດຫຼອກ. ອັນໃດທີ່ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ລິ້ນໄດ້ລົດ ກາຍສຳຜັດ ຮູ້ສຶກຮ້ອນຫຼືໜາວກໍຕາມ ຖ້າຄວາມຄິດເຮົາບໍ່ໄປນຶກຄິດປຸງແຕ່ງອັນໃດເກີດຂຶ້ນເລີຍ ມັນຈະຫຼອກເຮົາໄດ້ບໍ່? ມັນກໍຮູ້ຊື່ໆ. ເອົາ ຖືວ່າຍ່າງໄປຢຽບໜາມ ຕຶກເຂົ້າໄປກໍເຈັບ ຖອດອອກ ບໍ່ໄດ້ໄປຄິດໄປນຶກ ແມ່ມຶງເອີຍ ບໍ່ໄດ້ເອົາມາໃສ່ໄວ້ ວ່າເດ້ ບໍ່ໄດ້ສູນໃຫ້ໜາມເດ້. ມັນຄວາມຮູ້ສຶກເກີດບໍ່ໄດ້ເດ້ ມັນພໍໃຈແລ້ວບໍ່ໃຈເກີດບໍ່ໄດ້ ຊັ້ນແລ້ວ. ນີ້ຄືເຈັບທາງກາຍກໍດີ ຮ້ອນກໍຮູ້ ແຕ່ກໍເຂົ້າຮົ່ມ ກໍບໍ່ໄດ້ໄປຈົ່ມໄປດ່າ ໄປປຸງໄປແຕ່ງແມ່ນບໍ່? ກໍເລີຍເອີ້ນວ່າຮູ້ໃນປັດຈຸບັນນັ້ນ. ໜາວກໍຫາຜ້າມາຫຸ້ມ ນັ້ນແຫຼ້ວ. ຫິວກໍຫາໃຫ້ມັນກິນ ກໍທຳມະດາ ບໍ່ໄດ້ຄິດດອກ ມັນຫາດອກ ເຈົ້າຊິກິນຫຍັງ ຊິຢູ່ ທີ່ວ່າເຈົ້າຊິຍຶດຕິດໃນລົດຊາດຫຍັງ ໃນອາຫານໃດເທົ່ານັ້ນແຫຼະ. ແຕ່ວ່າກິນຫຍັງກໍໄດ້ບັດນີ້ ບໍ່ໄດ້ເຂົ້າໄປຕິດ ບໍ່ໄດ້ໄປສະແຫວງຫາ ຖ້າບໍ່ໄດ້ດັ່ງນັ້ນ ກູບໍ່ກິນ ກໍບໍ່ແມ່ນ. ແລະ ພະເພິ່ນຈຶ່ງຢູ່ງ່າຍກິນງ່າຍ ໄດ້ຫຍັງກໍກິນອັນນັ້ນແຫຼະ ແລ້ວກໍແລ້ວໄປ. ນັ້ນແຫຼະ ໃຫ້ພວກເຮົາພະຍາຍາມຢູ່ໃນຖານທີ່ຕັ້ງແຫ່ງຈິດ ຖານທີ່ຕັ້ງ ຕ້ອງບໍ່ຄິດບໍ່ນຶກອອກຈາກຖານ ເລີຍເອົາຄວາມຮູ້ສຶກນີ້ລະມາເປັນຖານທີ່ຕັ້ງແຫ່ງຈິດ ໃຫ້ເປັນ ຮຽກວ່າສະມາທິຈິດຕັ້ງໝັ້ນ ຕັ້ງໝັ້ນໃນຄວາມຮູ້ສຶກດຽວ. ເອົາໜ່ວງໆກາງໜ້າຜາກນີ້. ຄຳວ່າດຽວນີ້ກໍບໍ່ໄດ້ແປວ່າຢູ່ໝ່ອງດຽວເດ້. ຄວາມຮູ້ສຶກໃນກາຍດຽວ ຢູ່ນີ້ກໍຊ່າງ ກາງໜ້າຜາກກໍຊ່າງ ຫົວກໍຊ່າງ ໜ້າອົກກໍຊ່າງ ລົມກໍຊ່າງ. ແຕ່ຖ້າຜູ້ໃດສົງໄສອັນໃດອັນໜຶ່ງ ສົມມຸດວ່າມັນໄດ້ເຜີຄິດໄປແລ້ວ ຖືກຄວາມຄິດຫຼອກໄປແລ້ວ ຕັດລົມຫາຍໃຈກ່ອນ ເຂົ້າໃຈບໍ່? ກັບລົມມາລົມຫາຍໃຈເປັນອັນດັບທີໜຶ່ງ. ລົມຫາຍໃຈນັ້ນລະເປັນບາດເປັນຖານ. ທຸກສິ່ງທຸກຢ່າງກໍລົມຫາຍໃຈລະເປັນບາດເປັນຖານ. ແມ້ການມີຊີວິດຢູ່ຂອງເຮົາເອງກໍອາໄສ ຖ້າຊິເອີ້ນວ່າກິນ ເອີ້ນວ່າອາຫານ ມັນກິນລົມມາກທີ່ສຸດເດ້ ຮ່າງກາຍນີ້ ແມ່ນບໍ່? ມັນບໍ່ໄດ້ກິນເຂົ້າເບິດມື້ເບິດເວັນເດ້ ກິນລົມນີ້ເດ້ເບິດມື້ເບິດເວັນ ແມ່ນວ່າຊັ້ນ. ລອງໃຫ້ມັນອົດເບິ່ງຈັກ 5 ນາທີເບິ່ງດູ ມັນບໍ່ຕາຍໂລດເນາະ. ນັ້ນແຫຼ້ວ ແຕ່ເມື່ອເກີດຮອດມື້ຕາຍ ບາງຄົນບໍ່ຮູ້ຈັກເລີຍວ່າເຈົ້າຂອງຫາຍໃຈເນາະ. ນີ້ແຫຼະຈັ່ງວ່າທຳມະຄືຄວາມຈິງທີ່ພະພຸດທະເຈົ້າເຮົານຳອອກມາສະແດງ ມັນມີຄ່າສູງຍິ່ງກວ່າຢ່າງອື່ນອີກ ແມ່ນບໍ່ລະ? ຖ້າຜູ້ໃດບໍ່ເຫັນຄ່າຂອງມັນກໍໄປໂລດ ໄປເຫັນຄ່າຂອງເງິນຂອງທອງ ເຫັນຄ່າຂອງຍົດຖາບັນດາສັກ ລາບສິນ ເງິນທອງ ຄວາມລ່ຳຄວາມລວຍຕ່າງໆ ເອົາໄປເທີະໜ້າ ມັນຖືກຈິດຫຼອກ ວຽນວ່າຍຕາຍເກີດຢູ່ໝ່ອງຫັ້ນແຫຼະ ຈົມຢູ່ໃນໂລກອັນນີ້ແຫຼະ ຈັກວ່າທ່ຽວເກີດທ່ຽວຕາຍຢູ່ໃນນີ້ແຫຼະ. ແຫຼະ ມະນຸດເປັນສັດທີ່ຝຶກໄດ້ ເຮົາເປັນຫຍັງຄືບໍ່ຝຶກ? ເຮົາເປັນຫຍັງຄືບໍ່ຕັ້ງໃຈເອົາໃນໂຕເຮົາເອງ? ກໍຮູ້ຢູ່ແລ້ວ ສັດໂລກເປັນຕາມກຳ ການກະທຳສິ່ງໃດຍ່ອມເກີດຜົນແກ່ເຮົາເອງ ເປັນຜູ້ກະທຳເອງເດ້. ເຮົາຄືບໍ່ຕັ້ງໃຈກະທຳກຳມະຖານອັນນີ້ ຢູ່ໃນຖານທີ່ຕັ້ງໃຫ້ກິນນີ້ ໃຫ້ມັນເກີດເປັນສະມາທິ ເມື່ອໃຫ້ມັນຕັ້ງໝັ້ນ ຖ້າມັນຕັ້ງໝັ້ນ ກໍເພື່ອຊິສັງເກດຄວາມຄິດເຈົ້າຂອງນັ້ນແຫຼະ. ບໍ່ໃຫ້ຄວາມຄິດຫຼອກອີກຕໍ່ໄປ. ກູຊິຕັ້ງໝັ້ນຢູ່ກາງຫົວກາງໜ້າຜາກນີ້ ກູຊິຕັ້ງໝັ້ນຢູ່ໃນລົມຫາຍໃຈນີ້ ກູຊິຕັ້ງໝັ້ນຢູ່ທ່າມກາງອົກນີ້. ແລ້ວແຕ່ມັນຊິໄປຢູ່ໝ່ອງໃດ ຢາກວ່າລະ ຄວາມຮູ້ສຶກ ນັ້ນເອີ້ນວ່າຈິດໜຶ່ງກໍໃຊ່ ເອີ້ນວ່າຮູ້ກໍໃຊ່ ແຕ່ຮູ້ສຶກນີ້ແຫຼະ ໂດຍໄມ່ໃຫ້ຄວາມຄິດຫຼອກໄປໄດ້. ຄວາມຮູ້ສຶກຈຶ່ງມາເກີດຂຶ້ນໃນຄວາມພໍໃຈ ແລະ ໄມ່ພໍໃຈ ເກີດຂຶ້ນໄມ່ໄດ້ກັບຮູບ ລົດ ກິ່ນ ສຽງ ສຳຜັດ ກະທົບທາງກາຍ. ອາລົມຄວາມຮູ້ສຶກພໍໃຈໄມ່ພໍໃຈເກີດມາໄດ້ ພົບມັນກໍດັບ ຮູ້ກໍຮູ້ ກໍເລີຍເອົາຕົວຮູ້ສຶກໂຕມາອ້າງໄວ້ ຈັກບໍ່ລະ? ແລະ ເຮັດໄປ ເຮັດໄປເລື້ອຍໆ ຢ່າໄປຖາມເອົາແຕ່ຜົນມັນເນາະ. ສ່ວນມາກມີແຕ່ຊິເອົາຜົນມັນ. ຢ່າຢາກເປັນຜູ້ວິເສດເທີະໜ້າ ຜູ້ເລີດຜູ້ລິດເພິ່ນຕາຍເບິດແລ້ວລະ ຫຍັງໃຜກໍດີເນາະ. ພະໂມກຄັນລາເພິ່ນກໍເລີດລິດຕົວະເນາະ ຕາຍແລ້ວເດ້ລະ ເຂົາຂ້າພ້ອມເດ້ ຈັກວ່າລະ ເຂົາຂ້າຕາຍເດ້. ຊັ້ນລະ ນີ້ຊິເວົ້າມານີ້ ເວົ້າເພື່ອບໍ່ໃຫ້ເຮົາໄປສົນໃຈໃນລິດໆເດດໆຕ່າງໆ. ຄົນເຮົາຊິໄດ້ຫຍັງ ຊານຫຼືບໍ່ໄດ້ຊານກໍຊ່າງ ຖ້າເຮົາມີໂຕໜຶ່ງເດ້ ສຳມາທິດຖິ ຄວາມເຫັນຕົງຖືກຕ້ອງຕາມຄວາມເປັນຈິງນີ້ ມັນເປັນສະມາທິແລ້ວເດ້ພວກເຈົ້າ. ເຮົາຊິບໍ່ແຫວກໆອອກ ໜຶ່ງ ເຮົາຊິຖືເອົາສະເພາະພະລັດຕະນະໄຕ ພະພຸດທະເຈົ້າ ແລ້ວກໍພະທຳທີ່ພະພຸດທະເຈົ້ານຳມາສະແດງ ເຊື່ອກຳ ເຊື່ອຜົນຂອງກຳ ຕາມຄວາມເປັນຈິງນັ້ນນະ ພະສົງຄືເຮົາເອງນີ້ແຫຼະ ຈັກບໍ່ລະ? ນັ້ນແຫຼະ ສຳມາທິດຖິ ຄືເຫັນຕາມຄວາມເປັນຈິງໄດ້ແລ້ວ. ສຳມາສັງກັບໂປນີ້ ມີຄວາມດຳລິຕາມຄວາມເປັນຈິງ ຄືຄິດໃນຂະນະທີ່ຕາເຫັນ ຫູໄດ້ຍິນໃນປັດຈຸບັນ ເຂົ້າໃຈບໍ່? ອັນໃດທີ່ໄມ່ຈິງ ເຮົາກໍປັດອອກ ປັດອອກ. ເຂົາມາຄຸຍໃຫ້ເຮົາເລື່ອງດວງດີຈັ່ງຊັ້ນ ດວງດີແບບນີ້ ໄປດູດວງບໍ່ ໄປສະເດາະເຄາະບໍ່ ເຮົາບໍ່ສົນໃຈ. ຄວາມຄິດເຮົານັ້ນຊິປັດອອກທັນທີ ຢາກບໍ່? ເຮົາຊິເຊື່ອວ່າການກະທຳຂອງຕົນເທົ່ານັ້ນ ເນຍ. ແລ້ວເຮົາກໍຖືເອົາສະເພາະຄຳສອນພຸດທະເຈົ້າ ຫຼືເອີ້ນວ່າເອົາທຳເປັນໃຫຍ່ໄປເລີຍ ເອົາຄວາມຈິງເປັນໃຫຍ່ໄປເລີຍ ນັ້ນແຫຼະ. ສຳມາວາຈາ ກຳມະໂຕ ອາຊີໂວ ສຳມາສະຕິ ເຂົ້າໃຈບໍ່? ສະຕິມັນກໍພິຈາລະນາແລ້ວໄຕ່ຕອງໃນຄວາມຜິດຄວາມຖືກ ໃນຄວາມເປັນຈິງຫຼືບໍ່ຈິງ ນັ້ນແຫຼະ. ບັດໃດສຸດທ້າຍແລ້ວເປັນສຳມາສະມາທິເອງ ຈິດຕັ້ງໝັ້ນເອງ ນັ້ນແຫຼະ. ແລ້ວກໍວ່າ ການທີ່ວ່າໄດ້ເຂົ້າເຖິງຄວາມຈິງ ມັນມີຕັ້ງຫຼາຍຢ່າງເດ້. ສະແດງທຳ ຄົນທີ່ບໍ່ທັນໄດ້ບັນລຸທຳ ແຕ່ວ່າເພິ່ນເປັນຜູ້ມີຄວາມຈຳພະໄຕປິດົກຫຼາຍໆ ສະແດງໄປສະແດງມາບັນລຸອະລະຫັນເລີຍກໍມີ. ນີ້ ບັນລຸດ້ວຍການສະແດງທຳ ບັນລຸດ້ວຍການຟັງທຳ ນີ້ຟັງຢູ່ດຽວນີ້ແຫຼະ ກໍມີ. ບັນລຸດ້ວຍຄວາມເຫັນຕົງ ນີ້ອະທິບາຍຢູ່ເມື່ອກີ້ນີ້ ຄວາມເຫັນຕົງ ທິດຖິຖືກຕ້ອງຕາມຄວາມເປັນຈິງ ກັບສິ່ງທີ່ພະພຸດທະເຈົ້າສອນກັບຄວາມຈິງ ຢາກບັນ ມັນໄມ່ສົງໄສ ຢ່າວ່າລະວ່າ ມັນບໍ່ສົງໄສ ຄວາມຄິດບໍ່ໄປຫາຜິດຫາຖືກອີ່ຫຍັງກັບມັນ ເພາະວ່າມັນບໍ່ສົງໄສແລ້ວ ຊັດລົງໄປຕາມກຳປຶບນີ້ ມັນບໍ່ສົງໄສອີກແລ້ວ ມັນບໍ່ຄິດອີ່ຫຍັງໄປມາກ ມັນກໍເປັນສຳມາສະມາທິ ເຂົ້າໃຈບໍ່ລະ? ນີ້ເປັນສຳມາສະມາທິແລ້ວ ມັນກໍເປັນສຳມາຍານະ ກໍເປັນສຳມາວິມຸດຕິຫັ້ນຕົວະ ພຸ້ນນະ ຈັກບໍ່ລະ? ພຸ້ນແລ້ວ ທຳມະດາບໍ່? ມັນກໍບັນລຸຂອງມັນເອົາເອງ ເພາະຈິດເຮົາບໍ່ຄິດບໍ່ນຶກ ຄຳຕອບມັນມີແລ້ວຈາກພະທຳຄຳສອນທີ່ພະພຸດທະເຈົ້າລຽງໄວ້ໃຫ້ ມັນເລີຍບໍ່ຄິດອີກ ແຕ່ດຳເນີນຊີວິດໄປໂດຍເພິ່ງຕົນ ເພິ່ງຄວາມຈິງ ເພິ່ງຕົນ ເພິ່ງທຳ ຄວາມເຫັນອັນອື່ນໆ ທີ່ກ່ຽວກັບສະເດາະເຄາະ ກ່ຽວກັບເຊື່ອແນວອື່ນ ບໍ່ມີເລີຍເດ້ ແລ້ວ ເອີ້ນວ່າພວກເຮົາເຮັດໄປເຖາະ ແມ່ນວ່າ ໂອ້ ກູຄືບໍ່ເຫັນຫຍັງຄືເຂົາ ບໍ່ຕ້ອງໄປຢາກເຫັນ ໄອ້ພວກເຫັນລະປະສາດຫຼາຍ ມັນຍາກນຳພວກເຫັນນັ້ນແຫຼະ ຮູ້ຈັກບໍ່ລະ? ເມື່ອຍາກນຳພວກເຫັນແລ້ວ ພວກເຫັນນັ້ນແຫຼະ ມັນຈະເອົາຢືນຢັນຕັດສິນຜິດຖືກ ມັນມາຖຽງກູຢູ່ດຽວນີ້ກໍເລີຍ ພະພຸດທະເຈົ້າບອກຜົມເດ້ ພຸ້ນນະ ມື້ນັ້ນຫຼວງຕາມາສອນແນວນັ້ນ ຫຼວງປູ່ໝັ້ນສອນແນວນັ້ນ ມື້ນັ້ນພະກັດສະປະສອນ ມັນເລີຍບໍ່ຟັງເຮົາ ເພາະວ່າຫຍັງ? ລຸ້ນນັ້ນມີແຕ່ລຸ້ນໃຫຍ່ໆ ຮູ້ຈັກບໍ່ລະ? ມັນເລີຍບໍ່ຮູ້ຈັກລະຄວາມຄິດ ມັນຖືກຄວາມຄິດຫຼອກ ຫຼອກຈາກສິ່ງທີ່ເຫັນ ທີ່ໄດ້ຍິນໄດ້ຟັງ ເຫັນບໍ່ນີ້? ນີ້ນິມິດຫຼອກ ທີ່ຈິງນິມິດບໍ່ຫຼອກ ເຈົ້າຂອງນັ້ນລະໄປຫຼອກເຈົ້າຂອງເອງວ່າຮູ້ ຮູ້ຈັກບໍ່ນີ້? ເພິ່ນຊິເວົ້າວ່າຈັ່ງໃດກໍຊ່າງ ເຮົາເຫັນຫຼາຍຕົວະ ແຕ່ເຮົາກໍບໍ່ເຂົ້າໄປຍຶດເອົາເດ້ລະ ອັນເວົ້າມາໜ້ອຍໆນີ້ ຄືໄດ້ບວດກັບເພິ່ນຊື່ໆເດ້ ຈິງບໍ່ຈິງກໍຊ່າງ ບໍ່ໄດ້ໄປຕັດສິນກັບໃຜວ່າກູຈິງ ຮູ້ຈັກບໍ່ລະ? 3,584,392 ພະພຸດທະເຈົ້ານີ້ ເຮົາບວດນຳເດ້ນີ້ ເອຫິ ພິກຂຸ ອຸປະສຳປະທາ ເທືຈົ່ງເປັນພິກຂຸມາເຖີດເດ້ນີ້ ມັນຍັງມານັ່ງຄໍໝໍ້ຢູ່ ເພາະວ່າຄືຄວາມຄິດຫຼອກ ເຂົ້າໃຈບໍ່? ຈັກນັ່ງຄໍໝໍ້ບໍ່ດຽວນີ້ ນີ້ນັ່ງຄໍໝໍ້ເວົ້າຢູ່ດຽວນີ້ແຫຼະ ຈັກໜ້ອຍສູງຂຶ້ນ ສູງຂຶ້ນແລ້ວ ເວົ້າດັງຂຶ້ນ ຮ້າຍຄົນເດ້ບັດນີ້ ໂອ້ຍ ພວກບໍ່ມີສະໝອງ ຮ້າຍແລ້ວ ນັ້ນແຫຼ້ວ ພວກເຮົານັ້ນນະ ຕ້ອງທຳຈິດໃຫ້ຕັ້ງໝັ້ນໃຫ້ໄດ້ ຢູ່ໃນຖານທີ່ຕັ້ງໃຫ້ຈິດ ຄົນທີ່ຢູ່ໜ້າຜາກກໍຢູ່ໜ້າຜາກ ຄົນທີ່ຢູ່ກາງຫົວກໍຢູ່ກາງຫົວ ຄົນຢູ່ກາງອົກກໍກາງອົກເດີ ກາງອົກນີ້ກວ້າງໆດອກ ເປັນຄວາມຮູ້ສຶກກວ້າງໆ ໂລ່ງໆ ກວ້າງໆ ຢູ່ໃນລົມຫາຍໃຈກໍຢູ່ໄປ ມັນຊິມີແຕ່ກ້ອນລົມດອກຢູ່ໃນນີ້ ຮູ້ຈັກບໍ່ລະ? ເຮົາບໍ່ແມ່ນກ້ອນຂີ້ຫຼໍ ເປັນມວນໆແຫ່ງລົມຫັ້ນແຫຼະ ໄປ ຈັ່ງຊັ້ນແຫຼ້ວ ແມ່ນອີ່ຫຍັງມາກະທົບ ຮູບ ລົດ ກິ່ນ ສຽງມາກະທົບ ມັນບໍ່ຄິດບໍ່ນຶກແຫຼະ ຄວາມຄິດກໍຫຼອກຈິດບໍ່ໄດ້ ແຕ່ມັນມີແຕ່ຮູ້ຊື່ໆ ຮູ້ແລ້ວຖິ້ມ ຖິ້ມນີ້ເຮົາບໍ່ໄດ້ຖິ້ມພ້ອມເດ້ ຮູ້ແລ້ວລະ ເຮົາກໍບໍ່ໄດ້ລະອີກ ໄມ່ນຳເຂົ້າມາຄິດ ນັ້ນແຫຼະຮຽກວ່າລະ ຖ້າຍັງຄິດ ຄິດວ່າຮູ້ ຄິດວ່າຕົວເອງລະໄດ້ ຫັນຫຼັງໃຫ້ຟ້າ ຮູ້ຈັກບໍ່? ແລ້ວຮູ້ວ່າຄິດກັບຄິດວ່າຮູ້ນະ ມັນຕ່າງກັນຢູ່ເດີ ສະມະຖະທຳໃຫ້ຈິດວ່າງ ຄືມັນບໍ່ຄິດ ນີ້ສະມະຖະ ນີ້ສະມະຖະ ສະມາທິ ຮູ້ຈັກບໍ່? ສະມະຖະພາວະນາ ແລ້ວກໍເປັນຈິດຕັ້ງໝັ້ນ ຈຶ່ງຮຽກວ່າສະມາທິ ເມື່ອຈິດຕັ້ງໝັ້ນດີແລ້ວ ເອີ້ນວ່າສະມະຖະ ທຳໃຫ້ຈິດວ່າງ ວິປັດສະນາ ຄືເຫັນສິ່ງທັງຫຼາຍທັງປວງມີຄວາມເກີດຂຶ້ນ ແລ້ວກໍມີຄວາມດັບໄປເປັນທຳມະດາ ທຳໃຫ້ວ່າງຈາກຈິດ ໝາຍເຖິງວ່າງຈາກຄວາມຄິດ ໃຊ່ບໍ່ລະບາດ? ສູນອີກເດ້ ສະມາທານດ່າຄົນ.